ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬ ܚܕ ܬܡܐ ܬܒܝܢܐ، ܐܝܟܐ ܕܘܢܝܐ ܐܬܘܪ̈ܝܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܝܠܗ ܡܟܝܟܘܟܘܢ ܨܦܝܝ ܝܠܗ. ܐܕܝܘܡ ܝܠܗ ܝܘܡܐ ܕܬܠܬܒܫܒܐ، ܐܢ ܬܠܬܒܫܒܐ ܝܠܗ ܥܕܢܐ ܕܚܘܪܙܐ ܕܐܬܘܪ̈ܝܐ ܕܐܕܝܘܡ ܝܠܗ. ܩܬܘܟܘܢ ܒܐܬܝܐ ܝܠܗ ܚܝܐ ܡܢ ܡܕܝܢܬܐ ܕܠܘܣ ܐܢܓܠܣ. ܡܕܝܢܬܐ ܕܠܘܣ ܐܢܓܠܣ ܟܬܢܝ ܡܠܚܝܬܐ ܝܠܗ، ܐܢ ܠܡܕܢ ܡܠܚܝܬܐ ܟܡܐ ܨܦܝܝ ܝܢܐ. ܟܠܢܐܝܬ ܡܕܝܢܬܐ ܪܒܐ ܫܦܝܪܬܐ ܝܠܗ، ܦܪܝܫܐ ܐܢ ܥܕܢܐ ܐܚܪܝܐ ܗܘܐ ܐܘܚܟܐ ܣܘܕܢܐ ܗܘܝܐ ܝܠܗ، ܠܐ ܝܠܗ ܫܚܝܢܐ، ܠܐ ܝܠܗ ܩܝܪܐ. Normally ܓܘ ܕܐܗܐ ܥܕܢܐ ܕܫܢܬܐ ܗܘܐ ܕܠܘܣ ܐܢܓܠܣ ܟܐ ܗܘܝ 8، 9، 90، 95. ܐܝܢܐ ܐܢ ܥܕܢܐ ܐܚܪܝܐ ܗܡ ܥܝܒܐ ܐܝܬܠܢ، ܗܡ ܗܘܐ ܪܒܐ ܨܦܝܝ ܝܠܗ. ܩܐ ܒܘܬ ܗܕܟ ܟܐܦܐ ܕܝܢ ܙܐ ܨܦܝܝ ܝܠܗ، ܪܒܐ ܙܐ ܚܕܝܐ ܝܘܚ ܥܡܘܟܘܢ، ܗܪ ܕܚܙܢܐ ܩܒܠ ܡܫܝܢܐ ܩܡ ܡܝܩܪܐ ܢܘܪܝ. ܒܫܝܢܐ ܐܬܝܬܘܢ، ܒܕܐܗܐ ܗܘܐ ܫܦܝܪܐ ܡܘ ܥܒܕܬ؟ ܪܒܐ ܡܒܣܘܡܐ ܝܘܚ، ܬܟܠܝ ܬܡܫܐ ܚܒܝܒܐ. ܐܝܢܐ ܗܡܢ ܫܢܬܐ ܕܥܒܪ ܓܘ ܕܐܗܐ ܥܕܢܐ، ܪܒܐ ܒܣܝܡܐ ܝܠܗ ܗܘܐ. Global warming ܬܢܘܝܐ ܕܘܙ ܝܠܗ ܐܚܪܢܐ. ܣܒܒ ܗܘܐ ܪܒܐ ܫܘܚܠܦܐ ܝܠܗ. ܐܣܠܢ ܐܢܫܐ ܒܠܡܣܐ ܡܕܒܩܢܐ. ܐܫܬܐ ܐܢܝ ܟܡܐ ܥܕܢܐ ܪܒܐ ܫܦܝܪܐ ܗܘܐ ܐܝܬܠܢ، ܪܒܐ ܡܒܣܘܡܐ ܝܘܚ. إن شاء الله ܗܕܟܐ ܒܬ ܦܐܫ ܩܐ ܚܕ ܡܬܚܐ ܝܪܝܟܐ ܐܚܪܢܐ. ܚܛܪܓܡ ܝܘܬ؟ والله ܚܛܪܓܡ ܠܐ ܝܘܢ، ܗܘܐ ܒܝܕ ܕܝܢ ܠܐ ܝܠܗ، ܒܝܕ ܐܠܗܐ ܝܠܗ. ܟܐ ܗܡܙܡܚ ܠܗ ܡܢܗ ܚܝܒܐ. ܚܦܨ ܠܗ ܐܠܗܐ، ܐܗܐ ܚܡܝ ܠܗ ܗܘܐ. ܚܪܓܡ ܒܘܫ ܒܨܘܪܬܐ ܒܬ ܗܘܝܐ، ܝܥܢܝ ܚܕ ܒܪܟܐ ܪܒܐ ܠܐ ܡܦܠܚ، air condition ܠܐ ܡܬܚ ܠܗ، ܐܢܐ ܟܠܗ ܒܬ ܗܘܝܐ ܗܝܪܬܐ ܩܐ ܓܝܒܐ ܕܝܢ ܡܣܟܢܐ. ܐܝܬ ܠܝ ܗܝܒܝ ܩܐ ܣܪܐ ܨܠܘܬܐ ܩܐ ܐܠܗܐ ܐܫܬܐ ܗܘܐ ܒܕܐܗܐ system ܚܡܝ ܠܗ، ܩܕ ܐܚܢܢ ܙܐ ܓܘ ܫܘܠܢ̈ܐ ܡܢܬܝܢ̈ܐ ܗܘܚ، ܒܨܘܪܐ ܙܘܙ̈ܐ ܚܪܓܐ ܩܕ ܡܨܚ ܚܝܘܬܢ ܡܪܚܛܚ ܠܗ. ܐܗܐ ܨܠܘܬܝ ܡܢ ܐܠܗܐ ܝܠܗ. ܝܥܢܝ ܟܠܢܐܝܬ ܐܕܝܘܡ ܐܬܘܪ̈ܝܐ ܡܘܚܒ̈ܐ ܚܕ ܚܘܪܙܐ ܪܒܐ ܡܠܝܐ ܐܝܬܠܢ، ܣܗܡ̈ܐ ܦܪ̈ܝܫܐ ܦܪ̈ܝܫܐ ܓܘܗ ܡܘܬܒܐ. ܩܡܘ؟ ܡܢ ܣܒܒ ܩܘܒܠ ܠܚ ܗܘܐ ܩܐ ܗܓܝܢܐ ܐܬܘܪܝܐ ܓܘܢܐ، ܩܕ ܐܚܢܢ ܥܒܕܝܬܐ ܕܝܗ ܩܕ ܓܘ ܪܘܣܝܐ ܫܢܬܐ ܚܕܐ ܓܗܐ ܩܘܡ ܠܗ، ܓܘ ܡܕܝܢܬܐ ܕܐܘܪܡܝ. ܐܘܪܡܝ ܕܝܢ ܩܕ ܫܢ̈ܐ ܬܫܥܝܬܐ ܒܘܬ ܕܝܗ ܦܝܫܬܐ ܝܠܗ ܟܬܝܒܬܐ، ܟܬܒ̈ܐ، ܡܫܘܚ̈ܐ، ܦܝܠܣܘܦ̈ܐ ܡܢ ܕܗܘ ܐܬܪܐ ܦܠܝܛܐ ܝܠܗ، ܡܢ ܕܗܝ ܡܕܝܢܬܐ، ܡܢ ܕܗܝ ܡܬܐ ܦܠܝܛܐ ܝܠܗ. ܕܟܪܘ ܠܒܠܘܢ ܓܘ ܐܬܪܐ ܕܪܘܣܝܐ، ܚܕܐ ܡܬܐ ܡܘܬܒܐ ܒܫܡܐ ܕܐܘܪܡܝ، ܩܕ ܫܢܬܐ ܚܕܐ ܓܗܐ 9 ܒܝܪܚܐ ܕܡܐܝ، ܩܕ ܝܠܗ ܝܘܡܐ ܕܩܠܒܘܬܐ ܕܐܘܪܘܣܢܝܐ ܘܐܡܪܝܟܝܐ ܓܘ ܦܠܫܐ ܬܪܝܢܐ، ܩܕ ܩܠܒ ܠܗܘܢ ܥܠ Germany، ܐܢ 71 ܫܢܬܐ ܡܢ ܥܒܪܐ ܝܠܗ، ܐܝܢܐ ܓܘ ܪܘܣܝܐ ܟܠ ܫܢܬܐ ܓܘ ܡܕܝܢܬܐ ܕܐܘܪܡܝ، ܓܘ ܪܘܣܝܐ ܟܐ ܕܒܩܝ ܠܗ ܐܗܐ ܝܘܡܐ، ܩܕ ܚܕܘܬܐ ܝܠܗ ܟܠ ܐܬܘܪ̈ܝܐ ܒܓܡܥܐ ܝܢܐ، ܚܕ festival ܡܬܒܝ ܝܢܐ ܬܡܐ. ܪܒܐ ܣܘܕܢܬܐ ܝܠܗ ܡܝܩܪܐ ܢܘܪܝ. ܚܕ ܕܟܪܐ ܒܣܝܡܐ ܝܠܗ ܩܕ ܡܝܘܢܐ ܡܢ ܐܝܪܢ ܓܢܗ ܡܘܝܢܐ، ܡܢ ܓܘ ܐܬܪܐ ܕܐܝܪܢ ܡܘܝܢܐ، ܬܡܐ ܫܘܬܐܣܘܢܐ ܚܕ ܡܬܐ ܫܡܐ ܕܐܘܪܡܝ ܡܘܬܒܢܐ، ܥܒܕܝܬܐ ܡܬܒܝ ܝܢܐ ܩܕ ܐܢܫ̈ܐ ܒܐܬܝܐ ܝܢܐ ܩܡ ܬܫܘܪܝܐ ܝܢܐ ܩܕ ܒܛܠܝܬܐ ܕfootball. ܢܝܚܐ ܢܝܚܐ ܓܘܪܘܣܘܢܐ، ܥܒܕܝܬܐ ܐܚܪܢܐ ܙܐ ܓܘܗ ܥܒܕܢܐ. ܚܕܪܝܐ ܫܘܠܢ̈ܐ ܫܦܝܪ̈ܐ ܥܒܝܕܐ ܝܢܐ. ܐܢܐ ܚܕܟܡܐ ܡܢܗ ܥܠ Facebook ܚܙܝܢ. ܪܒܐ ܡܒܣܡܢܐ، ܪܒܐ ܒܣܡܐ ܓܢܗ. ܘܓܢܐ ܐܢܝ ܫܘܠܢ̈ܐ ܥܒܕܐ ܝܠܗ ܒܚܫܒܢ. ܪܒܐ ܪܒܐ ܒܣܡܬܐ. ܐܘܪܡܝ ܝܠܗ، ܐܢܝ ܣܝܥܬܐ ܦܕܐ ܝܠܗ ܓܢܐ، ܒܫܩܠܐ ܦܝܠܡܐ ܡܢܗ ܬܓܒܪܐ ܝܠܗ. ܗܝܘܪܐ ܝܠܗ ܓܘ ܫܩܠܬܐ ܕܦܝܠܡܐ، ܡܘܬܒܐ ܝܠܗ ܓܘ ܗܓܝܢܐ ܐܬܘܪܝܐ ܩܐ ܕܝܢ ܫܕܘܪܐ ܝܠܗ، ܕܐܢܐ ܙܐ ܡܚܙܘܝܐ. ܪܒܐ ܫܦܝܪܐ ܫܘܠܐ ܥܒܕܐ. ܐܝܢܐ ܐܚܢܢ ܐܕܝܘܡ ܐܝܬܠܢ ܚܕܐ ܗܡܙܡܬܐ ܒܘܬ ܚܕ ܦܝܠܡܐ ܣܘܕܢܐ ܩܕ ܐܚܢܢ ܡܘܙܝܘ ܚܕܐ ܓܗܐ ܥܒܕܝܬܐ ܕܦܝܠܡܐ ܠܐܟܐ ܡܢ ܡܝܩܪܐ ܗܢܪܝ ܟܐܪ، ܒܫܡܐ ܕܦܪܝܕܘܢ ܐܬܘܪܝܐ، or Man Before His Time. ܕܘܙ ܝܠܗ. ܟܡ ܣܚܢ ܡܗܪܐ ܒܘܬ ܕܝܗ ܝܗܒܝܬܘܢ؟ ܕܘܙܝܬܐ ܐܢܐ ܚܕܟܡܐ ܥܕܢܐ ܡܫܩܠܢܗ. ܣܒܒ ܐܢܐ ܚܕ ܣܗܡܐ ܬܠܬܐ ܝܪ̈ܚܐ ܓܘ ܕܐܗܐ ܗܘܐ ܠܝ ܗܝܪܢܐ، ܚܕ ܣܗܡܐ ܙܥܘܪܐ ܗܘܐ ܠܝ ܓܘ ܬܪܓܡܬܐ ܕܠܫܢܐ ܕܐܬܘܪܝܐ ܡܢ English. ܐܝܬ ܚܙܐ ܠܝ ܟܡܐ ܫܘܠܐ ܟܬܘܢ ܝܠܗ، ܘܟܡܐ ܡܝܩܪܐ ܗܢܪܝ ܟܐܪ ܫܘܠܫ ܠܗ ܩܕ ܐܗܐ ܫܘܠܐ ܒܢܝ̈ ܐܘܡܬܝ ܪܒܐ ܫܦܝܪܐ ܥܒܕ ܠܗ، ܚܕ ܡܢܕܝ ܪܒܐ ܪܒܐ ܕܩܪܢܐ ܝܗܒܠ ܩܐ ܒܢܝ̈ ܐܘܡܬܗ. ܗܠܒܬ ܐܚܬܘܟܘܢ ܒܝܕܥܝܐ ܝܬܘܢ ܗܢܪܝ ܟܐܪ ܐܢ ܐܝܬ ܠܗ 5 ܫܢ̈ܐ ܝܠܗ ܓܘ ܫܘܠܢ̈ܐ ܕܦܝܠܡܐ ܝܠܗ ܓܘ Hollywood، ܐܝܢܐ Assyrian Legacy 5 ܫܢ̈ܐ ܝܢ 26 ܫܢ̈ܐ ܡܢ ܩܕܡ ܐܕܝ ܙܘܪܙ ܠܗ، ܪܒܐ ܫܦܝܪܐ ܗܘܐ، ܗܕܟ ܒܝܕܥܝܐ ܝܬܘܢ ܒܚܫܒܢ ܟܠܘܟܘܢ ܗܘܝܬܘܢ ܚܙܝܐ. ܐܝܬ ܐܗܐ ܙܐ ܕܟܬܘܪ ܦܪܝܕܘܢ ܐܬܘܪܝܐ، ܚܝܘܬܗ، ܚܕ ܦܨܠܐ ܪܒܐ ܫܦܝܪܬܐ ܡܘܝܠܗ ܥܠ ܣܝܢܡܐ، ܥܠ ܦܝܠܡܐ. ܩܕ ܥܓܒܘܬܐ ܟܠ ܕܚܙܝܗ ܗܘܐ ܪܒܐ ܡܘܚܒ ܗܘܐ، ܓܘ San Jose ܬܪܝ ܓܗ̈ܐ ܡܘܚܙܐ ܠܗܘܢ، ܓܘ ܬܘܪܠܟܪ ܗܕܐ، ܓܘ Los Angeles، ܘܓܘ ܫܝܟܓܘ ܙܐ ܦܝܫܐ ܝܠܗ ܡܘܚܙܝܐ. ܒܓܠܕܘܬܐ ܙܐ ܛܠܝܒܐ ܝܢܐ ܡܢ San Diego ܩܕ ܐܗܐ ܦܝܠܡܐ ܠܒܠܝ ܠܗ ܬܡܐ. ܐܝܢܐ ܒܥܝܢ ܡܕܥܢܘܟܘܢ ܩܕ ܟܡܐ ܐܗܐ ܫܘܠܐ ܕܩܪܢܐ ܝܠܗ. ܕܐܟܝ ܝܠܗ ܡܬܚ ܠܗ ܐܬܘܪ̈ܝܐ ܕܝܢ ܚܙܝ ܠܗ، ܒܠܫܢܐ ܐܬܘܪܝܐ ܕܐܟܝ ܦܝܫܐ ܬܘܪܓܡܐ. ܐܝܬ ܒܪܐ ܕܒܬ ܐܙܚ ܒܬ ܗܓܚ ܒܘܫ ܙܘܕܐ ܒܕܝ. ܗܝ ܚܕ ܟܠܝܦ ܪܒܐ ܙܥܘܪܐ ܝܠܗ. ܗܝ ܪܒܐ ܪܒܐ ܨܦܝܝ، ܦܩܕܘܢ ܒܣܡܐ ܠܘܟܘܢ. ܘܪܬܢ. ܐܣܝܐ ܥܠܝܡܐ ܦܪܝܕܘܢ ܒܝܬ ܐܒܪܗܡ ܝܠܗ ܚܕ ܕܟܬܘܪ ܡܗܝܪܐ، ܡܫܘܚܐ، ܟܬܒܐ، ܝܕܥܢܐ ܕmusic، ܬܚܡܢܢܐ ܘܡܪܐ ܕܪܥܝܢܐ. ܗܘ ܚܕ ܒܪܝܢܐ ܕܩܘܝܡܐ ܝܗܘܐ، ܕܡܘܥܒܪܐ ܠܗ ܟܠܗ ܚܝܘܗ ܩܐ ܡܕܥܪܬܐ ܕܐܪܥܬܐ ܕܐܘܡܬܗ. ܐܢܐ ܩܘܒܠܢ ܚܕܐ ܐܓܪܬܐ ܡܢ ܥܘܡܪܐ ܕܪܒܘܠܐ ܕܬܟܠܬ. ܪܒܐ ܒܟܬܬ̈ܐ ܕܡܢܨܘܪܝܐ ܓܢܝܗܝ ܪܘܦܐ ܠܗܘܢ ܓܘ ܢܗܪܐ ܩܕ ܠܐ ܢܦܠܝ ܒܐܝܕܐ ܕܟܘܪܕܝ̈ܐ. ܫܠܡܐ ܠܘܟܘܢ ܟܦܬܢ ܓܪܝܣܝ. ܦܪܝܕܘܢ، ܓܢܪܠ ܐܓܐ ܦܛܪܘܣ، ܚܕ ܝܕܘܥܬܐ ܝܠܗ ܒܬ ܦܩܢ ܒܝܘܟܘܢ. ܓܢܪܠ، ܒܛܠܒܢ ܡܢܬܐ ܩܐ ܩܪܡܬܘܟܘܢ ܓܘ ܕܫܬܐ ܕܣܘܠܕܘܣ. ܐܢ ܐܚܢܢ ܡܚܝܕܚ ܥܡܘܟܘܢ، ܣܦܪܬܘܟܘܢ ܡܢܢ ܡܘ ܝܠܗ؟ ܩܘܫܝܢ ܝܠܗ ܡܢ ܣܪ̈ܒܙܐ، ܟܕ ܫܢ̈ܐ ܒܚܝܠܐ ܡܛܝܢܐ ܩܐ ܦܠܫܐ. ܐܢ ܛܠܒܬܐ ܕܝܢ ܡܢ ܐܬܪ̈ܘܬܐ ܓܘܪ̈ܐ ܕܕܘܢܝܐ ܝܠܗ ܩܕ ܗܝܪܝ ܠܢ ܒܘܬ ܫܬܐܣܬܐ ܕܐܬܪܐ ܕܐܬܘܪ. ܒܘܝܢܐ ܕܐܘܪܡܝ ܩܐ ܐܬܘܪ ܡܚܘܝܕܬܐ ܘܚܪܬܐ، ܒܬ ܗܘܐ ܢܝܫܐ ܡܗܕܝܢܢ ܒܪܚܫܐ ܠܩܕܡܐ. ܡܥܢܝܐ ܕܐܗܐ ܡܘ ܝܠܗ؟ ܡܐ ܫܘܕܪܘܟܘܢ ܝܠܗ؟ ܐܢܐ ܝܘܢ ܓܘܪܐ ܕܚܟܝܡ̈ܐ. ܒܘܬ ܕܐܗܐ ܡܢܕܝ ܠܐ ܗܡܙܡܝܬܘܢ. ܦܪܝܕܘܢ ܐܝܟ ܡܩܕܡܢܐ ܘܦܬܚܢܐ ܕܐܘܪܚܐ، ܘܡܪܐ ܕܚܙܘܐ ܘܓܠܝܐܝܬ ܒܚܙܝܐ ܝܗܘܐ ܕܥܬܝܕ ܕܐܬܘܪ ܡܢ ܩܕܡ ܥܕܢܐ. ܚܘܒ، ܡܝܩܪܐ ܢܘܪܝܟ. ܐܗܐ ܚܕ ܟܠܝܦ ܪܒܐ ܙܥܘܪܐ ܝܗܘܐ. ܐܝ، ܘܫܡ ܦܝܠܡܐ ܩܕܡܝܐ ܝܠܗ ܩܕ ܦܝܫܐ ܙܘܪܙܐ ܒܘܬ ܐܬܘܪ̈ܝܐ، ܒܠܫܢܐ ܐܬܘܪܝܐ ܙܐ ܦܝܫܐ ܬܘܪܓܡܐ. ܠܐ ܝܠܗ ܚܕ ܦܝܠܡܐ ܕܢܘܟܪ̈ܝܐ، ܝܥܢܝ ܦܝܠܡܐ ܝܠܗ ܒܘܬ ܐܬܘܪ̈ܝܐ، ܩܐ ܐܬܘܪ̈ܝܐ، ܒܠܫܢܐ ܕܐܬܘܪܝܐ ܩܕܡܝܬܐ ܦܝܫܐ ܝܠܗ ܕܘܒܠܐ ܥܒܝܕܐ ܬܘܪܓܡܐ. ܪܒܐ ܫܦܝܪܐ ܫܘܠܐ، ܪܒܐ professionally ܦܝܫܐ ܝܠܗ ܬܘܪܓܡܐ. ܓܘܪܓ، ܒܝܕܥܝܐ ܝܬܘܢ ܒܢܝ̈ ܐܘܡܬܝ، ܥܓܒܘܬܐ ܡܚܕܝܢܬܐ ܝܗܘܐ ܩܕ ܩܐ ܟܠ ܦܝܫܠܗ ܬܠܝܦܘܢ ܥܒܝܕܬܐ، ܛܠܒ ܠܢ ܐܬܝ ܗܘܐ ܩܐ ܓܪܒܬܐ ܕܩܠܗ ܓܘ ܕܐܗܐ ܦܝܠܡܐ ܩܕ ܦܐܫ ܗܘܐ ܡܘܕܒܩܐ. ܪܒܐ ܟܠ ܐܡܝܪܗܘܢ ܐܝܩܪܐ ܝܠܗ ܩܬܢ، ܐܚܢܢ ܩܐ ܐܘܡܬܢ ܚܕ ܫܘܠܐ ܡܨܚ ܥܒܕܚ، ܐܗܐ ܚܕ ܐܝܩܪܐ ܓܘܪܐ ܝܠܗ. ܗܝܟ ܚܕ ܐܢܫܐ، ܗܝܟ ܚܕ ܦܪܨܘܦܐ ܝܢ ܚܕ ܒܪܬܐ، ܚܕ ܢܩܒܐ، ܠܐ ܡܟܣܠ ܠܗ ܩܕ ܐܬܝܐ ܗܘܐ. ܐܗܐ ܚܕ ܡܥܓܒܢܬܐ ܝܗܘܐ، ܟܡܐ ܡܚܕܝܢܬܐ ܝܗܘܐ ܕܡܓܕ، ܩܕ ܚܕܟܡܐ ܒܢܝ̈ ܐܘܡܬܢ ܕܡܓܕ ܚܕ ܡܚܙܘܝܐ ܝܢܐ ܩܐ ܐܘܡܬܝܗܝ. ܐܝܬܪ ܚܕܟܡܐ ܓܗ̈ܐ ܙܐ ܒܚܙܝܐ ܝܘܚ ܗܘܐ ܩܐ ܩܠܐ ܫܩܠܬܐ، 15 ܓܗ̈ܐ، 20 ܓܗ̈ܐ ܠܐ ܝܗܘܐ ܕܘܙ ܒܐܬܝܐ، ܗܪ ܦܝܫܐ ܗܘܐ ܫܘܚܠܦܬܐ. ܗܠ ܡܝܩܪܐ ܗܢܪܝ ܪܒܐ ܒܝܗܒܐ ܐܗܐ ܫܦܝܪܐ ܫܘܠܐ ܗܘܝ ܗܘܐ. ܐܝܬܪ ܕܡܓܕ ܥܕܢܐ ܫܩܠ ܠܗ 11، 11 ܦܠܓܐ ܒܪܫܐ، ܗܪ ܗܘܐ ܠܗ ܐܗܐ ܫܘܠܐ ܥܒܕܐ ܩܐ ܬܠܬܐ ܝܪ̈ܚܐ. ܐܝܬܪ ܚܕ ܡܢܕܝ ܪܒܐ ܫܦܝܪܐ ܦܠܝܛ ܠܗ. ܐܝܬ ܐܢܐ ܒܝܗܒܐ ܡܢ ܒܢܝ̈ ܐܘܡܬܝ ܛܠܒܢ ܩܕ ܐܢ ܦܪܨܘܦܐ ܩܕ ܓܘ ܕܐܗܐ ܫܒܝܠܐ ܦܠܚܢܐ ܝܢܐ ܘܟܠܘܫܐ ܝܢܐ ܓܘ ܕܐܗܐ ܫܒܝܠܐ ܙܐ ܩܕܡܝܐ ܒܩܪܝܐ ܝܢܐ، ܙܘܝܓܐ ܡܘܕܝ ܝܠܗ، ܚܝܕܝ ܡܘܕܝ ܝܠܗ، ܚܕ ܡܢܕܝ ܪܒܐ ܫܦܝܪܐ ܦܠܛܝ ܩܕ ܡܨܚ ܡܚܙܚ ܠܗ ܓܘ ܟܠ ܕܘܟܬܐ ܕܕܘܢܝܐ. ܐܢܐ ܗܡܘܢܐ ܝܘܢ ܡܝܩܪܐ ܗܢܪܝ ܟܐܪ ܪܒܐ ܒܚܕܘܬܐ ܐܘܪܚܐ ܡܬܝ ܠܗ ܩܬܗ، ܒܬ ܡܠܦ ܠܗܘܢ، ܒܬ ܡܚܙܝ ܠܗܘܢ، ܘܩܕ ܐܢܝ ܝܠ̈ܐ ܓܝܠܐ ܙܐ ܐܬܝ ܥܒܪܝ ܓܘ ܕܐܗܐ، ܐܗܐ ܚܕ ܦܘܠܚܢܐ ܝܠܗ، ܚܕ ܫܘܠܐ ܝܠܗ media، ܡܢ media ܡܒܝܢܢܬܐ ܩܕ ܪܒܐ ܟܐ ܡܨܐ ܡܪܟܪܝܐ ܩܐ ܕܥܬܝܕ ܕܐܘܡܬܐ ܕܝܢ. ܐܝܬ ܒܛܠܒܐ ܡܢܗ ܬܠܝܦܘܢ ܥܒܕܝ ܝܐ ܩܐ ܕܝܘܟܘܢ، ܝܐ ܩܐ ܕܐܗܐ ܦܪܣ ܚܙܘܐ، ܚܕ ܦܨܠܐ ܩܕ ܐܢ ܒܥܝܐ ܝܢܐ ܚܕ ܬܚܡܢܬܐ ܐܝܬܠܗܘܢ، ܬܚܡܢܬܐ ܡܩܪܒܝ ܠܗ. ܐܗܐ ܕܝܟܐ ܒܬ ܦܝܫ ܡܘܚܙܝܐ ܓܗܐ ܩܕܡܝܬܐ ܒܕܐܗܐ ܒܠܫܢܐ ܕܐܬܘܪܝܐ ܩܕ ܦܝܫܐ ܬܘܪܓܡܐ؟ ܐܗܐ 27 ܒܝܪܚܐ. ܕܐܗܐ ܝܪܚܐ؟ ܗܪ ܐܗܐ ܝܪܚܐ. ܣܥܬ 2، ܡܝܩܪܐ ܣܡ ܕܝܘܝܕ ܩܘܒܠܐ ܠܗ ܩܕ ܐܗܐ ܫܘܠܐ ܡܚܙܐ ܠܗ ܒܚܕ ܦܨܠܐ ܪܒܐ ܫܦܝܪܐ، ܚܕ quality ܪܒܐ ܨܦܝܝ، ܣܥܬ 2 ܒܬܪ ܟܘܬܪܐ ܓܘ Civic Club. ܐܢ ܒܬ ܒܝܕܥܝܐ ܝܘܚ ܩܕ ܪܒܐ ܐܢܫ̈ܐ ܒܫܪܝܟܐ، ܚܕ ܦܬܩܐ ܛܝܡܐ ܡܘܬܒܐ ܝܢܐ 10 ܕܘܠܪ̈ܐ ܩܐ ܟܠ ܦܪܨܘܦܐ، ܩܐ ܟܠ ticket ܩܕ ܒܥܝܐ ܝܠܗ ܗܘܝ ܠܗ. ܐܝܢܐ ܗܪ ܒܕܐܗܐ ܥܕܢܐ ܐܢܐ ܒܝܕܥܝܐ ܝܘܢ ܩܕ ܓܘ ܕܘܟܢ̈ܐ ܐܚܪ̈ܢܐ ܙܐ ܒܬ ܦܐܫ ܡܘܚܙܝܐ. 27 ܒܣ ܒܝܪܚܐ، ܐܗܐ ܝܪܚܐ، ܝܘܡܐ ܕܫܒܬܐ ܝܠܗ، ܣܥܬ 2 ܒܬܪ ܟܘܬܪܐ، ܒܬ ܡܚܙܚ ܠܗ ܓܘ Civic Club. ܐܦ ܥܠ DVD ܦܝܫܐ ܡܘܬܒܐ، ܒܬ ܦܝܫ ܙܘܒܢܐ ܒDVD ܩܐ ܐܢܫ̈ܐ ܕܒܥܝܐ ܝܢܐ order ܥܒܕܝ ܠܗ؟ ܠܐ ܡܚܫܒܐ ܐܕܝܐ ܦܐܫ ܙܒܝܢܐ، ܗܠ ܕܥܕܢܐ ܕܦܐܫ ܡܘܚܙܝܐ ܓܘ ܟܠܗ ܐܡܪܝܟܐ ܘܬܒܝܠ. ܗܠܒܬ ܒܝܕܥܝܐ ܝܬܘܢ AUA Foundation ܗܩܘܝܬܐ ܐܝܬ ܠܗ ܥܠ ܕܐܗܐ ܦܝܠܡܐ، ܣܒܒ ܐܝܢ ܙܐ ܚܕܟܡܐܝܬ ܡܢܗ ܡܢ ܗܢܪܝ ܟܐܪ ܡܘܬܒܐ ܝܢܐ ܙܘܙ̈ܐ، ܐܗܐ ܫܩܝܠܘܗ ܝܢܐ، ܡܘܕܝ ܝܠܗ ܓܪܓ ܣܙܓܪܝ ܥܠ ܕܐܗܐ DVD ܩܕ ܦܐܫ ܦܠܝܛܐ. ܣܒܒ ܓܘ ܟܠ ܬܒܝܠ ܠܐ ܦܝܫ ܡܘܚܙܝܐ. ܪܒܐ ܕܘܟܢ̈ܐ ܐܝܬܢ ܩܕ ܬܘܠܐ ܒܚܝܐ ܝܢܐ، ܠܝܬ ܦܝܠܡܐ ܬܡܐ ܩܕ ܣܝܢܡܐ ܩܕ ܦܝܫ ܡܚܙܝ ܠܗ. ܐܝܢܐ ܗܘ ܣܝܢܝ DVD ܫܕ ܦܝܫ، ܚܛܪ ܓܢܗ ܡܢܕܝ ܒܬ ܥܒܕܝ ܠܗ. ܕܐܟܝ ܕܘܙ ܐܡܪܬ ܟܠ ܚܫܐ ܡܚܙܝ ܠܗ، ܐܢܫ̈ܐ ܚܙܝ ܠܗ. ܐܝܢܐ ܪܒܐ ܐܢܫ̈ܐ ܗܪ ܡܢܗ ܡܢ ܕܐܗܐ ܟܡ ܣܝ DVD ܙܐ ܫܩܠܝ ܠܗ، ܓܢܗ ܙܐ ܓܘ ܒܝܬܐ ܚܙܝ ܠܗ. ܣܒܒ ܚܕ ܬܚܡܢܬܐ ܝܠܗ، ܐܢܐ ܗܡܘܢܐ ܓܢܝ ܝܘܚ ܬܚܡܘܢܐ ܓܘ ܕܐܗܐ. ܠܐ ܫܟ ܐܗܐ ܫܘܠܐ ܒܬ ܗܘܐ، ܐܝܬ ܗܪ ܐܗܐ ܫܘܠܐ ܐܘܚ ܡܢܬܝܢܐ، ܐܘܚ ܡܚܒܢܐ ܗܘܝܐ ܝܠܗ، ܩܕ ܕܘܢܐ ܬܚܡܘܢܐ، ܠܐ ܒܝܕܥܐ، ܐܝܢܐ ܪܦܐܝܠ ܚܢ ܚܕ ܓܢܒܪܐ ܐܘܡܬܢܝܐ ܦܠܫܐ ܐܬܘܪܝܐ ܝܗܘܐ، ܘܫܪܟܐ ܘܫܪܟܐ، ܐܚܪܢܐ ܫܪܝ ܐܗܐ ܫܘܠܐ ܥܒܕܘ. ܐܝܬ ܩܕ ܒܛܠܒܐ ܡܢ ܓܘܢܩ̈ܐ ܘܚܡܬ̈ܐ ܩܕ ܓܘ ܕܐܗܐ ܫܒܝܠܐ ܦܘܠܚܢܐ، ܐܬܝ ܙܘܓܝ ܬܚܡܢܝ ܡܘܕܝ ܝܠܗ، ܐܝܬ ܗܪ ܚܕ ܡܢܕܝ ܫܦܝܪܐ ܒܥܒܕܝ. ܚܒ ܐܬܘܪ̈ܝܐ ܡܘܚܒ̈ܐ، ܕܐܟܝ ܥܕܢܐ ܝܠܗ ܕܐܬܝܬܐ ܚܕ ܣܗܡܐ ܐܚܪܢܐ ܡܢ ܚܘܪܙܐ ܕܐܘܪܡܝ، ܡܕܝܢܬܐ ܕܐܘܪܡܝ ܩܕ ܗܘ ܡܚܙܚ ܠܗ، ܚܙܚ ܡܘܕܝ ܥܒܕܝܬ̈ܐ ܬܡܐ ܦܝܫܐ ܝܢܐ ܥܒܝܕܐ، ܕܐܟܝ ܐܢܝ ܡܢ ܬܡܐ ܡܘܪܐ ܠܗܘܢ، ܒܚܝܠܐ ܕܐܗܐ ܫܢܬܐ ܒܐܬܝܐ ܝܠܗ، ܐܚܢܢ ܙܐ ܒܬ ܐܙܠܚ ܥܡܘܟܘܢ ܡܘܕܝ ܝܠܗ، ܚܕ ܟܪܬܐ ܒܬ ܡܬܚܢ، ܩܕ ܐܙܠܚ ܓܘ ܪܘܣܝܐ، ܓܘ ܡܕܝܢܬܐ ܕܐܘܪܡܝ. ܐܝܟ ܐܢ ܕܐܘܪܡܝ ܠܐ ܝܢܐ ܚܙܝܐ، ܟܡ ܣܝ ܣܠܡܢܝܠܐ ܒܪܚܫܐ ܝܢܐ ܐܘܪܡܝ. ܐܢܐ ܚܕ ܒܣܗܡܐ ܓܘ ܐܝܪܢ ܐܘܪܡܝ ܠܐ ܝܢܐ ܚܝܫܐ، ܐܝܢܐ ܐܗܐ ܫܢܬܐ ܒܐܬܝܐ ܝܠܗ ܩܡܝܗܝ، ܩܕ ܚܕ ܟܪܬܐ ܡܬܘܝܐ ܩܕ ܐܬܘܪ̈ܝܐ ܐܙܠܚ ܬܡܐ، ܩܕ ܡܬܚ ܠܗ ܫܘܠܐ ܩܕ ܡܨܚܢ ܐܙܠܚ ܬܡܐ ܙܘܝܓܐ ܓܘ ܚܕܘܬܐ ܕܝܗ. ܕܐܟܝ ܝܠܗ ܡܘܕܝ ܝܠܗ ܐܙܠܚ ܐܢܐ ܕܩܬ ܦܝܠܡܐ ܚܙܚ، ܩܕ ܡܢܕܪܫ ܗܡܙܡܚ ܡܢܘܟܘܢ ܗܠ ܕܗܘ ܣܗܡܐ ܐܚܪܢܐ. ܐܝ، ܒܣܡܐ ܓܢܘܟܘܢ ܒܢܝ̈ ܩܪܝܡܣܟ. ܒܫܝܢܐ ܐܬܐ ܠܘܟܘܢ. ܕܐܟܝ ܝܬܘܢ ܟܠܘܟܘܢ؟ ܡܢ ܩܪܝܡܣܟ ܫܠܡܐ ܩܐ ܟܠܗ. ܡܛܝ ܫܠܡܘܟܘܢ. ܕܐܟܝ ܡܘܩܪܡ ܠܘܟܘܢ ܐܝܐ ܬܢܝܡܘܢ ܠܗ؟ ܠܐ، ܐܚܢܢ ܠܐ ܝܘܚ ܡܘܩܪܡܐ. ܠܐ ܝܬܘܢ. ܐܚܢܢ ܐܬܘܪ̈ܝܐ ܝܘܚ، ܠܐ ܝܘܚ ܡܩܪܘܡܐ. ܩܐ ܡܢܝ ܡܘܩܪܡ ܠܘܟܘܢ ܝܢܐ؟ ܐܪܡܐܘܝܪ. ܪܒܐ ܨܦܝܝ. ܕܐܟܝ общий ܫܠܡܐ ܫܕܪܘܢ. ܫܠܡܐ ܡܢ ܪܘܣܝܐ. ܒܪܫ ܒܚܙܚ ܠܘܟܘܢ ܒܪܩܕܐ. ܐܢܝ ܝܠ̈ܐ ܘܒܢܬ̈ܐ ܝܢܐ ܓܘ ܕܪܩܕܐ ܕܡܕܝܢܬܐ ܕܩܪܝܡܣܟ. ܪܒܐ ܣܘܕܢ̈ܐ، ܪܒܐ ܫܦܝܪ̈ܐ، ܚܘܒܐ ܡܚܙܘܝܐ. ܗܘܝܬܘܢ ܒܣܝܡ̈ܐ، ܟܠ ܨܦܝܝ ܕܝܘܡܬ̈ܐ ܕܝܢ، ܕܐܟܝ ܫܛܪ̈ܢܐ ܕܝܢ، ܣܬܕܝܘܢ ܕܝܫܘ. ܠܝܬܢ ܠܫܢ ܣܘܪܝܐ، ܠܫܢ ܪܘܣܢܝܐ ܝܬܢ. ܠܐ، ܠܐ، ܠܫܢ ܕܝܢ. ܠܫܢ ܣܘܪܝܐ ܠܝܬܢ، ܠܐ ܝܡܨܢ. ܡܘܬܢ. ܡܝܩܪܐ ܒܝܟܬܘܪ، ܐܢܝ ܓܒܪ̈ܐ ܕܝܘܟܘܢ ܛܒܘܠܢ ܐܕܝܐ. ܐܕܝܐ ܛܒܘܠܢ ܕܝܢ، ܗܝ، ܝܠ ܕܝܢ، Шумерский буйвол. ܫܡܐ ܕܝܢ، ܦܘܬܒܘܠܝܣܬ̈ܐ. ܡܘܬܝ ܠܢ Шумерский буйвол. ܢܘ، ܐܢܐ ܓܢܝ ܐܪܡܢܝܐ، ܒܒܝ ܐܪܡܢܝܐ. ܗܡܙܘܡܢ ܚܕܟܡܐ ܠܫܢܐ ܣܘܪܝܝܐ ܗܡܙܘܡܢ. ܩܐ ܟܠ ܣܘܪܝܝܐ ܡܘܬܢ. ܚܘܫ ܟܠ ܛܘܝܐ ܨܦܝܝ. ܚܕܝܘܬܐ ܨܦܝܝ. ܝܠ̈ܐ ܚܘܫ ܛܘܝܐ ܨܦܝܝ. ܢܘ ܟܡܐ ܒܥܝܢ ܐܢܐ ܩܐ ܒܪܘܢ ܕܝܝ، ܩܐ ܝܠ ܕܝܢ، ܟܠ ܩܐ ܣܘܪܝܬ. ܟܝ ܬܢܝܢ. ܐܝܢܐ ܝܡܘܟ ܝܠܗ ܣܘܪܝܬܐ، ܒܢܝ̈ ܡܬܐ ܕܐܘܪܡܝ. ܝܡܝ ܣܘܪܝܬܐ ܝܠܗ، ܝܡܝ ܣܘܪܝܬܐ ܝܠܗ. ܒܝܐܝܢ ܩܐ ܣܘܪܝܐ، ܒܝܐܝܢ ܩܐ ܝܡܝ ܐܘܫܢ ܒܝܐܝܢ. ܗܘܝܬܘܢ ܒܣܝܡ̈ܐ. ܒܣܝܡܐ ܪܒܐ ܡܝܩܪܐ ܒܝܟܬܘܪ، ܘܐܚܬܘܢ ܪܒܐ ܫܘܠܢ̈ܐ ܥܒܕܝܬܘܢ ܓܘ ܕܐܗܐ ܡܬܐ، ܘܫܘܠܢܘܟܘܢ ܡܒܝܘܢܐ ܝܢܐ، ܘܚܝܝܬܘܢ ܩܐ ܚܘܒܘܟܘܢ. ܐܪܡܢܝܐ، ܚܝܬ ܩܐ ܚܘܒܘܟ ܩܐ ܐܬܘܪ̈ܝܐ، ܘܩܐ ܕܐܢܝ ܫܘܠܢ̈ܐ ܫܦܝܪ̈ܐ ܩܕ ܥܒܕܐ ܝܘܬ ܓܘ ܕܐܗܐ ܡܬܐ. ܗܘܝܬܘܢ ܒܣܝܡ̈ܐ. ܠܐ ܝܢ ܐܢܐ ܥܒܕܢ، ܥܒܕܢ ܟܠܝ ܐܢܫ̈ܐ ܠܐܟܐ. ܢܘ، ܒܥܝܢ ܗܘܐ ܬܢܢ ܩܐ ܟܠܝ ܐܢܫ̈ܐ. ܗܘܝܬܘܢ ܒܣܝܡ̈ܐ ܣܘܪ̈ܝܐ. ܬܝܡܘܢ ܠܐܟܐ ܓܘ ܐܘܪܡܝ ܕܝܢ، ܓܫܩ ܡܘܕ ܠܐܟܐ، ܡܘܕ ܫܘܠܢ̈ܐ ܠܐܟܐ، ܡܘܕ، ܐܚ، не могу сказать по-русски. ܠܫܢܐ ܬܘܪܣܢܝܐ ܒܬܪܓܡܢ. Очень, очень красивые места, очень приём добрый. Хотим, чтоб побольше ассирийцев приезжало сюда, посмотрели развитие здесь. Выдающийся прыжок Михаила Георгадзе. Единственное место, где мы могли бы поговорить в неформальной обстановке о всех наших вопросах, о всех наших проблемах, о всех наших желаниях, о всех наших стремлениях. Надо чаще видеться, надо встречаться. Ну, хотя бы вот в такие праздники, откладывая все свои дела на потом, а сюда надо приехать и здесь пообщаться, и решать наши насущные проблемы. Дорогие гости, за воротами, ܡܝܩܪܐ ܒܝܟܬܘܪ. Там по записи проводится турнир по армрестлингу, подтягивания и гири. Подходите, записывайтесь к Рубенову Геннадию. ܡܝܩܪܐ ܒܝܟܬܘܪ ܐܡܝܪܗ ܩܕ ܠܐܟܐ ܪܒܐ ܣܘܕܢܬܐ ܡܬܐ ܝܠܗ، ܪܒܐ ܫܦܝܪܬܐ ܡܬܐ ܝܠܗ، ܪܒܐ ܫܦܝܪ̈ܐ ܕܘܟܢ̈ܐ ܝܢܐ، ܘܥܠ ܥܝܢܢ ܐܬܝܬܘܢ، ܪܒܐ ܒܬ ܚܕܚ ܐܢ ܐܬܝܬܘܢ ܠܐܟܐ. Большие призы за первое, второе место. ܐܬܝܬܘܢ ܓܘ ܕܐܗܐ ܡܬܐ ܕܝܢ. ܘܪܒܐ ܨܦܝܝ ܒܬ ܗܘܝܐ ܐܢ ܡܢ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ ܐܬܘܪ̈ܝܐ ܕܝܢ ܐܬܝ ܟܦܫܝ ܠܐܟܐ ܓܘ ܕܐܗܐ ܡܬܐ، ܘܫܒܩܝ ܠܗܘܢ ܟܠ ܫܘܠܢ̈ܐ ܒܟܡܐ ܝܘܡܢ̈ܐ، ܡܢܫܝ ܠܗܘܢ ܟܠ ܫܘܠܢ̈ܐ ܘܐܬܝ ܠܐܟܐ ܘܟܠܢ ܡܘܝܕܠ ܓܡܥܚ ܘܗܡܙܡܚ ܒܘܬ ܐܝܟܢܝܘܬܐ ܕܝܢ، ܒܘܬ ܐܘܠܬܐ ܕܒܢܝ̈ ܐܘܡܬܢ، ܘܝܕܥܚ ܡܘ ܡܨܚ ܥܒܕܚ، ܟܠܢ ܗܘܚ ܚܕ، ܚܝܕܚ ܘܡܨܚ ܨܦܝܝ ܫܘܠܢ̈ܐ ܥܒܕܚ ܩܐ ܐܘܡܬܐ ܕܝܢ. ܚܝܬ ܡܝܩܪܐ ܒܝܟܬܘܪ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܘܟ. ܗܘܝܬܘܢ ܒܣܝܡ̈ܐ، ܚܘܫ ܟܠܝ ܗܘܝܐ ܨܦܝܝ. ܐܢܐ ܡܘܫܐ ܒܥܝܢ ܗܘܐ ܬܢܢ، ܠܐܟܐ ܓܘ ܡܬܐ ܕܝܢ ܐܘܪܡܝܐ، надо собираться, надо собираться в память наших предков, в память нашей Урмии, той, которая осталась там, в Сирии, которая осталась в Иране, в Месопотамии, осталась там. Надо помнить об этом, надо вспоминать, надо быть дружнее, надо быть вместе. Невзирая ни на какие проблемы, финансовые кризисы, кризисы у них, у нас должно быть всё нормально. Здесь تا به امروز ماست بختیاری صدف رو امتحان کردید؟ خیلی خوشمزه است. دوغ بختیاری صدف رو چی؟ خوش‌طعم و دلپذیره. طعم و مزهٔ ماست بختیاری صدف یادآور همان لبنیات منطقهٔ بختیار در ایران است. دوغ بختیاری صدف رو نوش جان کنید و با ماست بختیاری صدف سفرهٔ خودتون رو زیبا و کامل‌تر کنید. بله، انتخاب صدف، انتخاب بهترین است. رایحهٔ ادکلن و عطر شما نشانهٔ شخصیت شماست که Perfume Outlet با بیش از 6000 نوع عطر و ادکلن معروف دنیا در خدمت شماست. معروف‌ترین عطرها: گوچی، ورساچی، کارتیه، کلوین کلاین، دولچه اند گابانا، بربری، هیوگو باس، جورجیو آرمانی و سایر برندها، همه کاملاً اصل و با بسته‌بندی اورجینال در Perfume Outlet. این یک حقیقت است. با 10 تا 60% زیر قیمت department store ها. این عطرها بهترین سوغاتی در سفر به ایران یا هدیهٔ نوروز، کریسمس، تولد، سالگرد ازدواج، روز گرامیداشت مادران و پدران و سایر مراسم است. من، فرشید، به اتفاق سایر همکارانم مقدم شما همزبانان عزیز رو گرامی می‌داریم. Perfume Outlet همه روزه غیر از شنبه‌ها از 9 صبح تا 8 شب. تلفن 818 992 34 65، عضو 08 و 50 50 100. رستوران ملک با 25 سال سابقه، با بوفهٔ غذاهای متنوع همراه با نوشیدنی هر روز هفته فقط 9.99 و کیترینگ رستوران ملک با پکیج استثنایی 20 نفر 149.99 میزبان میهمانی‌های شما می‌شود. جهت کسب اطلاعات بیشتر با شمارهٔ 818 887 54 50 تماس حاصل فرمایید. آدرس: 250 Vanowen Street، تقاطع وینتکا، در شهر کنوگا پارک. ܡܚܠܬܐ ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܩܐ ܚܕ ܕܩܝܩܐ ܠܐ ܚܙܐ ܠܝ ܩܕ ܢܘܒܕܝ ܠܝ ܩܐ ܗܡܙܡܬܐ. ܐܢ ܟܘܢܐܝܬ ܐܚܪܢܐ ܐܢܫܐ ܓܪܓ ܚܕ ܥܕܢܐ ܙܐ ܡܢܫܘܝܐ ܝܠܗ. ܡܛܝܬ ܚܕ ܕܘܟܐ ܐܘܚܫܐ ܗܘܐ ܣܘܕܢܐ ܝܠܗ، ܚܕܝܐ ܝܘܚ ܒܗܘܐ، ܚܕܟܐ ܟܝܟܐ ܚܠܡ ܫܪܢܝܐ، ܡܢܫܝ ܠܝ ܩܕ ܐܢܐ ܩܕ ܡܚܙܘܝ. ܚܘܒ، ܡܝܩܪܐ ܢܘܪܝܟ، ܐܚܢܢ ܗܡܙܘܡܐ ܒܘܬ ܐܬܘܪ̈ܝܐ ܕܝܢ ܩܕ ܒܚܝܐ ܝܢܐ ܓܘ ܡܕܢܚܐ ܡܨܥܝܐ. ܪܒܐ ܡܢ ܫܘܬܐܣ̈ܐ ܕܝܢ ܓܘ ܐܬܪܐ ܒܚܝܐ ܝܢܐ، ܘܝܢܐ ܟܪܫܘܢܐ ܩܐ ܕܐܗܐ ܐܘܡܬܐ ܬܡܐ ܩܕ ܦܝܫܝ. ܓܘ ܕܐܢܐ ܐܚܘܠ ܩܐ ܕܝܗ ܩܕ ܒܚܙܝܐ ܝܬܘܢ، ܡܚܙܘܝܐ ܡܘܕܝ ܝܠܗ ܩܘܡܐ ܬܡܐ ܓܘ ܕܐܢܐ ܦܠܫ̈ܐ ܩܕ ܡܚܙܘܝܐ ܝܢܐ، ܕܘܟܢ̈ܐ ܦܪ̈ܝܫܐ ܡܢܕܝܢ̈ܐ ܦܪ̈ܝܫܐ ܬܢܘܝܐ ܝܢܐ. ܐܝܢܐ ܐܚܬܘܢ ܬܚܡܢܬܘܟܘܢ ܡܘܕܝ ܝܠܗ ܩܕ ܕܐܟܝ ܟܐ ܡܨܚ ܓܢܢ ܬܡܐ ܚܕ ܡܚܠܐ ܠܐ ܦܪܩܚ، ܦܝܫܚ ܒܝܕ ܐܢܐ ܩܛܠܐ ܘܐܢܐ ܦܪܡܐ ܩܕ ܬܡܐ ܒܥܝܐ ܝܢܐ، ܒܝܕ ܐܢܐ ܡܚܝܬܐ ܩܕ ܝܥܢܝ ܘܕܪܙ ܒܕܝܢ ܪܒܐ ܠܐ ܝܢܐ ܬܚܡܘܢܐ. ܐܬ ܓܫܘܩ ܒܘܬ ܐܡܪܝܟܐ، ܒܘܬ ܐܢܓܠܝܣ، ܒܘܬ ܦܪܢܣܐ، ܐܨܠܢ ܠܐ ܝܢܐ ܬܚܡܘܢܐ ܩܕ ܐܚܢܢ ܒܪܫ ܕܝܢ ܬܡܐ ܡܘܕܝ ܝܠܗ ܒܐܬܝܐ. ܬܢܘܝܐ ܝܢܐ ܓܘ ܚܕ ܓܪܓܐ ܦܪܩܐ ܝܠܗ. ܡܘ ܒܚܫܒܐ ܐܚܢܢ ܓܪܓ ܥܒܕܚ ܩܐ ܕܐܗܐ ܩܨܬ؟ ܗܘ ܐܚܢܢ ܩܬܝ ܠܐ ܓܪܓ ܠܝܡܚ ܩܕ ܐܢܝ ܦܠܛܘ ܝܢܐ ܡܢ ܬܡܐ ܒܪܚܫܐ ܝܢܐ، ܣܒܒ ܚܝܘܬܝܗܝ ܓܘ ܩܝܘܢܕܝܢܘܣ ܝܠܗ. ܘܗܩܘܝܬܐ ܙܐ ܝܗܒܚ ܩܬܝܗܝ. ܚܘܒ، ܝܠ̈ܐ ܐܝܬܠܗܘܢ، ܟܠܦܬ ܐܝܬܠܗܘܢ، ܠܐ ܝܢܐ ܒܥܝܐ ܚܕ ܚܘܙܕܓܐ ܐܬܐ ܠܗ. ܒܫܒܩܐ ܒܪܚܫܐ ܝܢܐ. ܐܝܢܐ ܐܢ ܐܡܨܚ ܩܬܝܗܝ ܚܕ safe haven، ܚܕܐ ܕܘܟܬܐ ܩܕ ܐܡܨܝ ܦܝܫܝ ܬܘܓܒܪܐ. ܐܕܝܐ ܒܐܬܪ̈ܘܬܐ ܢܘܟܪ̈ܝܐ، ܒܟܠ ܚܕ ܦܨܠܐ ܕܗܘܝܐ ܗܘܝܬܐ. ܐܢܐ ܗܡܘܢܐ ܝܘܢ ܪܒܐ ܡܢܝܗܝ ܒܬ ܕܥܪܝ ܡܚܘܒܐ ܝܢܐ ܓܘ ܐܬܘܬܝܗܝ ܚܝܝ، ܓܘ ܥܦܪܝܗܝ ܚܝܝ، ܬܡܐ ܗܘܝܐ ܝܢܐ ܡܢ ܝܡܐ. ܐܝܢܐ ܗܠ ܥܕܢܐ ܕܐܗܐ ܠܝܬ ܠܢ ܐܚܢܢ ܚܕ ܣܦܪܬܐ ܠܐ ܓܘܝ ܠܢ. ܐܝܬ ܗܘܝܐ ܐܘܪܚܐ ܕܐܢܐ ܒܚܫܒܢ ܩܕ ܓܪܓ ܥܒܕܚ، ܓܪܓ ܐܚܢܢ ܕܪܫܚ، ܓܪܓ ܐܚܢܢ ܠܐ ܡܨܚ ܦܠܫܚ، ܐܝܢܐ ܓܪܓ ܩܠܢ ܡܡܛܚ ܠܗ ܒܚܕ ܚܝܠܐ. ܐܢܝ ܓܒܢ، ܥܘܡܪ̈ܢܢ، ܫܘܬܐܣܢ، ܟܠ ܐܢܝ ܚܕ ܒܚܕ ܩܠܐ، ܚܕ ܩܠܐ ܪܡܐ. ܓܪܓ ܐܙܠܝ ܩܕܡܝܐ، ܐܗܐ ܫܘܠܐ ܛܠܒܝ ܠܗ ܡܢ United Nation، ܡܢ ܐܬܪ̈ܘܬܐ ܕܓܘܝܗܝ ܒܚܝܐ ܝܢܐ، ܐܡܪܝܟܐ ܝܠܗ، England ܝܠܗ، ܦܪܢܣܐ ܝܠܗ، ܐܝܟܐ ܕܝܠܗ. ܒܚܙܝܐ ܝܬܘܢ ܓܘ ܐܘܣܬܪܠܝܐ ܪܒܐ ܫܦܝܪܐ ܫܘܠܐ ܗܘܝܐ ܝܠܗ، ܓܘ ܣܘܝܕܢ ܪܒܐ ܫܦܝܪܐ ܫܘܠܐ ܗܘܝܐ ܝܠܗ. ܐܝܢܐ ܐܚܢܢ ܓܪܓ ܓܘ ܐܡܪܝܟܐ ܙܐ، ܓܘ ܝܘܪܘܦ ܙܐ، ܗܠܒܬ، ܝܘܪܘܦ ܥܒܘܕܐ ܝܢܐ، ܐܝ ܕܘܟܐ ܠܐ ܝܠܗ ܥܒܘܕܬܐ، ܗܝܟ ܩܠܐ ܡܢܗ ܠܐ ܝܠܗ ܦܠܛܐ، ܐܡܪܝܟܐ ܝܠܗ. ܚܕܟܐ ܝܠܗ ܥܒܘܕܝܬܐ. ܐܝܢܐ ܐܚܢܢ ܠܐ ܝܘܚ ܒܚܙܝܐ ܓܘ ܝܘܪܘܦ ܟܠ ܫܒܬܐ ܚܕܐ ܕܘܟܬܐ، ܚܕܐ ܡܕܝܢܬܐ ܓܛܢܐ ܐܬܘܪܝܐ ܕܘܢܐ demonstration ܥܒܕܐ ܩܕ ܗܩܘܝܬܝܗܝ ܒܓܢܗ ܠܐ ܦܝܫܐ ܩܛܝܠܐ. ܐܝܢܐ ܒܕܐܗܐ ܐܚܘܠ ܩܕ ܬܡܐ ܕܝ ܒܚܙܝܐ ܟܐܦܐ ܠܟܐܦܐ ܠܐ ܝܠܗ ܦܝܫܐ. ܒܬܘ̈ܬܐ ܒܬܠܚܐ ܝܢܐ، ܒܬ ܐܬܚܢ ܒܬܠܚܐ ܝܢܐ، ܫܘܬܐܣܢ ܡܦܘܝܐ ܝܢܐ. ܟܡܐ ܨܦܝܝ ܝܠܗ ܩܕ ܐܚܢܢ ܦܝܫܚ ܬܡܐ، ܝܢ ܗܝܪܚ ܦܝܫܝ ܬܡܐ. ܝܢ ܓܪܓ ܗܕܟ ܦܩܕ ܠܗܘܢ ܚܕ ܕܘܟܬܐ ܡܫܟܚܚ ܩܕ ܡܨܝ ܩܬܢ ܕܘܟܬܐ ܝܗܒܝ. ܐܕܝܐ ܐܠܡܢ ܐܢܐ ܚܕ ܫܒܬܐ ܒܐܬܝܐ ܝܠܗ ܚܕ ܦܝܠܡܐ ܒܬ ܡܚܙܝܢ ܩܕ ܕܐܟܝ ܒܪܘܢܐ ܕܢܝܢܘܣ ܐܬܝܐ ܝܠܗ ܓܘ Germany، ܐܬܝܬܐ ܩܕܡܝܬܐ ܩܕ ܓܘ ܝܘܪܘܦ ܦܝܫܬܐ ܝܠܗ ܫܘܬܐܣܬܐ، ܠܐ ܝܠܗ ܪܘܡ. ܡܢ ܩܕܡ ܪܘܡ، 2000 ܫܢ̈ܐ ܡܢ ܩܕܡ ܪܘܡ، ܒܪܘܢܐ ܕܢܝܢܘܣ، ܝܡܗ ܗܘܐ ܠܗ، ܒܟܬ ܒܒܗ ܫܡܝܪܢ ܝܗܘܐ. ܕܐܟܝ ܡܢ ܕܝܕܥܝ ܒܥܪܩܐ ܝܠܗ ܒܐܬܝܐ ܝܠܗ ܓܘ ܝܘܪܘܦ، ܡܕܝܢܬܐ ܒܪܝܐ ܝܠܗ، ܐܢܐ ܫܒܬܐ ܒܐܬܝܐ ܝܠܗ ܐܬܪܐ ܩܬܘܟܘܢ ܒܬ ܡܚܙܢ details ܕܝܗ. ܩܕ ܬܢܘܝܐ ܝܠܗ ܕܐܟܝ ܡܕܝܢܬܐ ܦܝܫܬܐ ܒܪܝܬܐ، ܟܠ ܡܢܕܝܢ̈ܐ ܙܐ ܬܡܐ ܡܚܙܘܝܐ ܝܢܐ، ܐܢܝ ܡܪܢ ܐܚܢܢ ܝܗܘܐ ܢܒܝܓܐ، نتيجة ܡܢ ܐܬܘܪ̈ܝܐ ܝܗܘܐ ܩܕ ܐܬܝܢܐ ܠܐܟܐ ܓܘ ܐܠܡܢ. ܐܚܢܢ ܟܐ ܡܨܚ ܡܢ ܐܠܡܢ ܒܘܫ ܙܘܕܐ ܝܗܘܐ ܬܫܟܠܬܐ ܗܘܝ ܠܢ، ܫܘܬܐܣܐ ܕܝܢ ܐܡ ܕܝܗ ܕܝܠܗ، ܐܢܐ ܫܒܬܐ ܒܐܬܝܐ ܝܠܗ ܐܡܐ ܩܕܡ ܕܐܡ ܕܡܚܙܢ. ܐܝܢܐ ܒܚܕ ܡܚܫܚܬܐ، ܐܢܐ ܒܕܐܟܝ ܝܢܐ ܒܬܪ ܕܐܗܐ ܚܕ clip ܕܡܚܙܝܚ، ܩܐ ܚܡܫܐ ܕܩܝܩ̈ܐ ܬܠܝܦܘܢ ܒܬ ܦܬܚܚ ܠܗܘܢ. ܐܢ ܐܝܬܢ ܦܪܨܘܦܐ ܕܚܘܪܙܐ ܒܚܙܝܐ ܝܬܘܢ، ܐܝܬܠܘܟܘܢ ܚܕܐ ܬܚܡܢܬܐ ܩܕ ܒܥܝܬܘܢ ܬܢܝܬܘܢ ܐܚܢܢ ܡܘ ܓܪܓ ܥܒܕܚ ܓܘ ܕܐܢܐ ܐܚܘܠ ܩܕ ܒܚܙܝܐ ܝܘܚ. ܝܐ ܪܒ ܬܡܐ ܦܝܫܬܢ ܕܘܙ ܝܠܗ، ܦܝܫܬܢ ܠܐ ܝܠܗ ܕܘܙ، ܫܘܬܐܣܐ ܕܝܢ ܬܡܐ ܝܥܢܝ ܒܩܛܠܐ ܝܢܐ، ܦܪܡܐ ܒܝܗܒܐ ܝܢܐ، ܐܝܢܐ ܠܐ ܝܢܐ ܡܨܝܐ ܗܘ ܡܢܕܝ ܠܙܡ ܝܠܗ ܬܡܐ ܥܒܕܝ ܠܗ. ܐܠܬܐ ܩܡܘ؟ ܡܢ ܣܒܒ ܠܐ ܝܢܐ ܒܥܝܐ ܟܪ̈ܣܛܝܢܐ ܓܘ ܡܕܢܚܐ ܡܨܝܐ ܦܝܫܝ، ܦܪܝܫܐܝܬ ܐܬܘܪ̈ܝܐ. ܡܢܕܝ ܐܚܪܢܐ ܙܐ، ܐܚܢܢ ܬܡܐ ܠܐ ܚܘܝܕܐ ܡܘܕܝ ܝܠܗ. ܟܠ ܚܕ ܒܚܕ ܫܡܐ ܩܐ ܓܢܗ ܒܩܪܝܐ، ܟܠ ܚܕ ܚܕ ܬܘܕܝܬܐ ܩܐ ܓܢܗ ܫܩܝܠܐ ܝܘܚ، ܠܐ ܝܘܚ ܣܙܓܘܪܐ ܡܘܕܝ ܝܠܗ ܒܘܫ ܗܣܢܝ ܝܠܗ ܩܐ ܕܝܢ ܡܚܝܐ ܝܢܐ. ܗܠܒܬ، ܐܝ ܡܕܝܢܬܐ ܕܩܕ ܐܡܪܐ ܝܬܘܢ، ܐܢ ܠܐ ܝܘܢ ܒܚܠܛܐ ܫܡܗ ܝܠܗ ܬܝܪܐ ܓܘ ܐܠܡܢ، Germany. ܐܝܢܐ ܐܢܐ ܟܐ ܡܨܢ ܒܘܬ ܕܐܗܐ ܦܫܪܬܐ ܕܐܘܡܬܐ ܕܓܢܢ ܒܥܝܢ ܚܕ ܕܩܝܩܐ ܡܢ ܥܕܢܘܟܘܢ ܫܩܠܢ. ܚܙܝܡܘܢ ܐܚܢܢ United Nation ܘ ܫܘܬܐܣ̈ܐ ܐܚܪ̈ܢܐ ܐܝܬܢ، ܩܕ ܒܚܙܝܐ ܕܐܘܐ ܛܝܪܐ، ܐܘܐ ܦܪܘܚܐ، ܗܘܐ ܠܗ ܦܪܩܐ ܡܢ ܕܐܗܐ ܕܘܢܝܐ، ܗܘܐ ܝܢܐ ܒܪܒܐ ܙܘܙ̈ܐ ܚܪܘܓܐ، ܪܒܐ organize ܥܒܕܐ ܝܢܐ ܓܢܗ، ܒܪܚܫܐ ܝܢܐ ܩܕ ܐܗܐ ܠܐ ܫܒܩܝ ܦܫܪ. ܢܣܠܘ ܦܪܩ. ܗܕܐ ܙܐ ܚܕܟܡܐ ܚܝܘܢ̈ܐ، ܢܡܪ̈ܐ ܝܢܐ ܡܢ ܕܐܗܐ. ܠܐ ܝܢܐ ܒܫܒܩܐ. ܐܝܢܐ ܒܚܙܝܐ ܝܢܐ ܐܚܢܢ ܐܬܘܪ̈ܝܐ، ܩܕ ܡܪܕܘܬܐ ܡܘܕܝ ܝܘܚ ܓܘ ܕܐܗܐ ܕܘܢܝܐ. ܐܗܐ ܕܘܢܝܐ ܐܕܝܐ ܒܚܕܪܐ ܝܠܗ، ܐܢܐ ܗܡܘܢܐ ܝܘܢ، ܒܕܗܝ ܡܪܕܘܬܐ ܕܩܕ ܐܬܘܪ̈ܝܐ ܡܘܬܝܐ ܠܗܘܢ، ܘܐܚܢܢ ܝܘܚ ܦܪܫܐ. ܐܝܬܟܢ ܡܚܪܒܐ ܝܢܐ، ܥܘܡܪ̈ܢܐ ܡܚܪܒܐ ܝܢܐ، ܩܐ ܓܢܢ ܡܘܪܩܐ ܝܢܐ، ܥܒܪܐ ܥܒܝܕܢ ܝܢܐ، ܐܝܬ ܠܐ ܝܢܐ ܙܐ ܚܕ ܡܚܙܘܝܐ ܩܕ ܐܚܢܢ ܕܘܟ ܒܫܪܐ. ܝܠ̈ܐ ܕܝܢ، ܐܒܗ̈ܐ ܕܝܢ، ܐܝܟܐ ܕܒܪܚܫܐ ܝܘܬ؟ ܡܢ ܠܫܢܐ ܣܘܪܝܝܐ ܗܡܙܘܡܐ ܝܢܐ، ܠܫܢܐ English ܓܘܘܒܘܟ ܝܢܐ. ܐܗܐ ܦܫܪܬܐ ܝܠܗ. ܐܚܢܢ ܠܐ ܡܨܚ ܕܚܘܝܬܐ ܚܝܚ، ܐܝܬ ܐܘܡܬܢ ܚܡܚ ܠܗ، ܓܪܓ ܚܕ ܟܪܐ ܥܒܕܚ. ܐܢܝ ܟܪ̈ܐ ܓܪܓ ܐܒܗ̈ܐ ܪ̈ܫܢܢܐ ܕܐܘܡܬܢ، ܪ̈ܫܢܢܐ ܕܥܕܬܢ ܓܪܓ ܡܒܕܝ ܠܗܘܢ ܐܒܗ̈ܐ. ܡܢ ܝܠ̈ܐ، ܗܕܐ ܕܐܪܡܢܝܐ ܟܐ ܥܒܕܝ، ܗܕܐ ܕܐܚܪ̈ܢܐ ܟܐ ܥܒܕܝ، ܗܬܡܢ ܓܪܘܣܝ ܠܗܘܢ ܒܚܕ ܬܫܥܝܬܐ ܐܘܡܬܢܝܬܐ ܐܬܘܪܝܬܐ، ܡܠܦܝ ܠܗܘܢ ܗܡܙܡܬܐ ܘܟܠ ܡܢܕܝ. ܬܘܠܡܕܐ ܐܘܡܬܢܝܐ ܡܢ ܓܘ ܒܝܬܐ ܫܪܘܝܐ ܝܠܗ، ܡܢ ܒܬܪ ܗܕܟ ܓܘ ܫܘܬܐܣ̈ܐ ܐܘܡܬܢܝ̈ܐ ܕܝܢ. ܩܕ ܐܗܐ ܡܢܕܝ ܒܨܘܪܐ ܝܠܗ ܓܘ ܗܙܪܢ ܓܘ ܕܝܢ، ܦܪܝܫܐܝܬ ܓܘ ܫܘܬܐܣ̈ܐ ܐܘܡܬܢܝ̈ܐ ܕܝܢ، ܬܘܠܡܕܐ ܐܘܡܬܢܝܐ ܪܒܐ ܚܕܟܐ ܦܝܫܐ ܡܘܠܦܐ، ܡܘܚܙܝܐ ܩܐ ܕܘܢܝܐ. ܟܣܝܢ̈ܐ ܨܦܝܝ ܫܘܠܐ ܥܒܕܐ ܝܗܘܐ، ܪܚܫܐ ܬܡܐ ܗܡܢܢ̈ܐ ܨܦܝܝ ܐܢܫ̈ܐ ܦܠܛܐ ܝܢܐ، ܗܡܢܢ̈ܐ ܒܐܠܗܐ ܦܠܛܐ ܝܢܐ، ܐܝܢܐ ܡܢ ܐܘܡܬܢܝ̈ܐ ܠܐ ܝܘܚ ܒܓܘܪܐ ܐܘܡܬܢܝ̈ܐ، ܠܐ ܝܘܚ ܓܪܘܣܐ. ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܚܕ ܟܠܝܦ ܐܚܪܢܐ ܒܬ ܡܬܢ ܩܬܘܟܘܢ ܡܢ ܒܝܬܐ ܕܐܘܪܡܝ، ܡܢ ܡܬܐ ܕܐܘܪܡܝ ܡܚܠܝܬܐ. ܒܬܪ ܕܐܟܝ ܐܚܢܢ ܐܢܐ ܬܠܝܦܘܢ ܒܬ ܦܬܚܢ ܩܐ ܚܡܫܐ ܐܫܬܐ ܕܩܝܩ̈ܐ، ܟܡܐ ܬܠܝܦܘܢ ܒܫܩܠܐ ܚܘܪܙܐ ܒܚܙܝܐ ܝܬܘܢ، ܟܡܐ ܡܢܘܟܘܢ ܬܚܡܘܢܐ ܝܬܘܢ، ܬܚܡܢܬܘܟܘܢ ܡܘܕܝ ܝܠܗ ܩܐ ܕܐܗܐ ܗܡܙܡܬܐ، ܩܐ ܕܐܗܐ ܠܗܓܐ ܕܦܝܫܐ ܗܡܙܘܡܐ. ܟܡܐ ܓܪܓ ܦܝܫܚ ܬܡܐ، ܝܢ ܡܢ ܬܡܐ ܓܪܓ ܦܠܛܚ، ܚܕ ܟܪܐ ܐܚܪܬܐ ܓܢ ܚܙܚ. ܣܒܒ ܕܐܟܝ ܡܝܩܪܐ ܢܘܪܝ ܬܘܢܝ ܝܠܗ، ܝܘܚ ܦܪܩܐ. ܚܡܝܬܐ ܕܝܢ ܙܐ ܠܐ ܝܠܗ ܒܫܒܩܐ. ܣܒܒ Greater Israel ܩܕ ܒܥܝܐ ܦܝܫܐ ܒܪܝܬܐ، ܓܘܪܬܐ ܐܝܣܪܐܝܠ ܟܐ ܬܢܝ ܠܗ، ܐܢܝ ܡܕܝܢܬ̈ܐ ܟܠܗ ܡܚܪܘܒܐ ܝܢܐ ܩܕ ܚܕ ܝܘܡܐ ܬܡܐ ܐܝܣܪܐܝܠ ܓܘܪܬܐ ܦܝܫܐ ܒܪܝܬܐ. ܐܗܐ ܡܢܕܝ ܗܘܝܐ ܝܠܗ ܓܘ ܬܠܒܝܙܝܘܢ ܬܢܘܝܐ ܝܢܐ، ܐܚܢܢ ܠܐ ܝܘܚ ܬܢܘܝܐ ܒܘܬ ܕܝܗ ܪܒܐ، ܐܢ ܟܠܢܐܝܬ ܐܗܐ ܥܒܕܝ ܡܢ ܫܘܪܝܐ ܬܢܘܝܐ، ܐܗܐ ܡܣܠܐ ܩܐ ܕܝܢ ܢܩܫܐ ܕܝܢ ܓܪܝܫܐ ܝܢܐ. ܩܬܢ ܨܠܘܬܢ ܟܬܝܒܐ ܝܢܐ. ܒܣܡܐ ܠܘܟܘܢ ܩܕ ܕܐܗܐ ܩܛܥܐ ܦܝܠܡ ܚܙܝܡܘܢ ܡܢ ܡܕܝܢܬܐ ܕܐܘܪܡܝ، ܡܢ ܗܓܝܢܐ ܐܬܘܪܝܐ، ܩܬܢ ܫܘܕܪܬܘܢ ܠܗ، ܬܠܬܐ ܡܢܘܟܘܢ ܬܠܝܦܘܢ ܒܬ ܡܬܢ، ܬܠܝܦܘܢ ܡܒܝܢ ܠܗܘܢ ܡܢܝܟܘܢ ܗܡܙܡܚ، ܡܢ ܬܘܟܘܢ ܛܥܢܢ ܬܚܡܢܬܘܟܘܢ ܐܚܟܝ ܥܠ ܕܐܗܐ ܩܨܬ ܡܩܪܒܝܬܘܢ ܠܗ. ܒܣܝܡܐ ܪܒܐ. ܬܠܝܦܘܢ ܬܡܐ ܠܐ ܝܠܗ. ܐܝܟܐ ܕܗܘܝܐ، ܠܐ ܐܚܟܝ ܗܘܝܐ ܓܘ ܥܝܪܩ، ܐܢܐ ܕܝܘܢ ܡܢ ܥܝܪܩ. ܠܐ ܒܥܝܢ ܫܩܠܢ ܡܢ ܥܕܢܘܟܘܢ ܪܒܐ، ܐܚܟܝ ܒܣܡܐ ܠܘܟܘܢ، ܟܠܚ ܩܘܕܡܐ ܝܠܗ ܝܘܡܐ ܕܓܠܝܒܘܬܐ، ܝܘܡܐ ܕܙܟܘܬܐ ܕܪܘܣܝܐ. ܐܝܬܠܢ ܪܒܐ ܣܗܕ̈ܐ ܗܘܝܐ ܝܢܐ ܓܘ ܕܐܗܐ ܕܟܪܐ، ܪܒܐ ܣܗܕ̈ܐ، ܪܒܐ ܡܢ ܒܢܝ̈ ܐܘܡܬܢ ܐܬܘܪ̈ܝܐ ܦܝܫܐ ܝܢܐ ܣܗܕ̈ܐ ܓܘ ܕܐܗܐ ܝܘܡܐ. ܘܗܪ ܗܕܟ ܡܚܘܒܐ ܝܘܢ ܐܡܪܢ ܚܕ ܫܥܪܐ ܙܥܘܪܐ ܠܐܝܩܪܐ ܕܟܠܘܟܘܢ ܘܠܐܝܩܪܐ ܕܟܠ ܚܕ ܐܬܘܪܝܐ ܕܗܘܝܐ ܝܠܗ ܣܗܕܐ، ܐܢ ܩܐ ܪܘܣܝܐ، ܐܢ ܩܐ ܐܪܡܝܢܝܐ، ܐܢ ܩܐ ܥܝܪܩ، ܐܢ ܩܐ ܐܝܪܢ، ܐܢ ܩܐ ܟܠ ܐܬܪܐ ܕܝܠܗ ܗܘܝܐ ܣܗܕܐ. ܒܬ ܩܪܢ ܠܘܟܘܢ ܚܕ ܫܥܪܐ ܕܚܕ ܥܕܢܐ ܡܙܟܘܪܐ ܝܗܘܐ ܒܣܗܕܐ ܐܬܘܪܝܐ، ܐܡܪܐ ܝܗܘܐ ܩܕ ܡܢܝܢܐ ܕܣܗܕ̈ܐ ܐܬܘܪ̈ܝܐ ܠܐ ܡܛܐ ܠ100. ܐܢ ܗܡܙܡܚ ܒܘܬ ܣܗܕ̈ܐ، ܓܪܓ ܗܡܙܡܚ ܒܘܬ ܣܗܕ̈ܐ ܩܘܪܕܝܐ، ܥܪܒܝܐ، ܐܢܝ ܝܢܐ ܡܩܛܘܠܐ ܒܐܠܦ̈ܐ ܡܠܝܘܢ̈ܐ. ܐܝܢܐ ܐܚܢܝ ܒܠܟܐ ܕܣܗܕ̈ܐ ܠܐ ܡܛܝ ܠ100. ܓܘܘܒܝ ܩܐܠܗ ܝܗܘܐ: ܚܕܟܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܚܕܟܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܕܐܟܝ ܒܬ ܡܛܝ ܠ1000 ܘܐܢܝ ܒܪܝܐ ܡܢ ܚܕܐ ܝܡܐ؟ ܡܘܪ ܩܐ ܕܗܝ ܝܡܢ ܐܬܘܪ ܕܠܐ ܩܝܡܐ ܘܕܠܐ ܗܡܙܡܐ، ܩܡ ܕܐܢ ܒܝܫ̈ܐ ܟܦܘܪ̈ܐ ܕܥܒܝܕܐ ܠܗܘܢ ܐܪܥܢ ܕܡܐ. ܚܕܟܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠ100. ܘܐܢ ܠܐ ܝܘܬ ܗܡܘܢܐ ܥܠܝ ܕܣܗܕ̈ܟ ܠܐ ܡܛܝ ܠ100، ܐܓܐ ܦܛܪܘܣ ܚܕ ܝܗܘܐ، ܗܘ ܕܦܝܫ ܠܗ ܣܘܡܡܐ. ܠܐ ܫܡܛ ܠܗ ܚܨܟ ܡܒܬܪܗ ܘܩܠܐ ܕܡܦܠܛܚ ܓܘܡܓܡܐ. ܐܝܡܢ ܒܬ ܪܥܫܐ ܢܝܢܘܐ ܩܕ ܩܐ ܕܫܡܢ ܡܦܪܡܐ ܒܘܬ ܕܗܝ ܣܟܝܢܬܐ ܕܓܘ ܐܝܕܗ، ܟܡܐ ܕܩܕܠܢ ܡܦܪܡܐ، ܡܢܝܢܢ ܒܨܘܪܐ ܝܠܗ ܘܗܠܐ ܠܐ ܝܠܗ ܬܘܡܡܐ. ܚܕܟܐ ܝܘܚ ܘܚܕܟܐ ܒܬ ܗܘܚ ܘܣܗܕܢ ܠܐ ܡܛܝ ܠܐܡܐ. ܐܝܢܐ ܟܠ ܦܝܫܠܗ ܣܗܕܐ ܠܘܒܠܗ ܒܬܪܗ ܥܡܐ. ܥܡܐ ܝܗܘܐ ܩܐ ܕܥܬܝܕ ܘܐܘܡܬܝ ܩܬܗ ܡܘܩܪܡܐ. ܟܡܐ ܒܢܘܢ̈ܐ ܒܬ ܗܘܝ ܗܘܘ ܠܗ ܘܟܠܗ ܐܣܝܪ̈ܐ ܒܚܕ ܫܡܐ. ܐܝܢܐ ܠܐ ܫܒܝܩ ܠܗ ܫܒܒܝ ܘܗܝ ܢܝܢܘܐ ܦܬܚ ܠܗ ܦܘܡܐ. ܕܫܡܢ ܡܘܣܡܩ ܠܗ ܣܟܝܢܬܗ ܩܕ ܩܐ ܡܕܝܢܬܝ ܡܛܝܡܐ. ܚܕܟܐ ܝܢܐ ܣܗܕ̈ܐ ܕܐܬܘܪ ܘܟܠܗ ܠܐ ܡܛܝ ܠܐܡܐ. ܡܢܝܢܢ ܒܨܘܪܐ ܝܠܗ ܘܐܘܡܬܢ ܒܝܢ ܝܠܗ ܡܒܣܡܐ. ܘܐܢ ܐܚܢܢ ܕܒܚܚ ܓܢܢ ܫܘܦܐ ܩܬܢ ܡܠܚܡܐ، ܒܚܒܩܐ ܠܢ ܓܘܕܪܢܢܐ ܘܒܚܡܝܐ ܠܢ ܡܩܪܬܐ ܘܚܡܐ. ܘܝܕܥܢ ܕܠܐ ܣܩܕܐ ܡܢܢ ܣܒܒ ܠܐ ܡܛܚ ܠܐܡܐ. ܐܝܬܢܝ ܪܒܐ ܚܪܒܐ ܘܡܛܠܐ ܘܡܕܘܡܕܡܐ. ܟܠ ܕܗܘܐ ܠܗ ܕܪܩܘܒܠ ܐܘܡܬܝ ܐܕܝܘܡ ܦܬܗ ܒܡܟܝܡܐ. ܨܦܝܝ ܕܠܝܬ ܠܢ ܡܠܬ ܓܘܪܬܐ، ܡܝܬܐ ܘܢܝܢܘܐ ܒܡܦܫܡܐ. ܘܐܬܘܪ ܡܘܒܪܝ ܠܗ ܚܕܟܐ ܒܘܫ ܨܦܝܝ ܕܐܙܠܐ ܘܡܫܠܡܐ. ܚܕܟܐ ܝܢܐ ܣܗܕ̈ܢ ܐܝܢܐ ܚܕ ܡܢܗ ܝܕܩܪ ܐܡܐ. ܘܒܣܝܡܐ. ܒܪܐܘ! ܐܓܐ ܐܬܘܪ ܐܝܬܠܗ ܗܕܟܐ ܒܢܘܢ̈ܐ، ܐܬܘܪ ܒܚܝܐ، ܐܬܘܪ ܦܝܫܐ ܠܕܐܗܐ ܕܘܢܝܐ. ܐܓܐ 6766 ܫܢ̈ܐ ܚܝܚ. ܐܓܐ ܐܝܬܠܢ ܒܢܘܢ̈ܐ ܐܚܢܢ ܐܝܬܠܢ. ܐܚܢܢ ܒܚܝܐ، ܐܬܘܪ ܒܚܝܐ. ܒܣܡܐ ܓܢܘܟ ܐܠܗܐ ܢܛܪܘܟ ܕܢܝ ܫܝܓܐ. ܗܝܦܘ ܩܕ ܐܕܝ ܦܝܫܬ، ܗܝܦܘ. ܟܠ ܡܐ ܚܕܟܐ ܪܒܐ ܒܬ ܗܘܝܬ، ܚܕܟܐ ܟܠ ܡܐ، ܥܕܢܐ ܕܝܗܒܐ ܠܢ ܪܒܐ. ܬܢܚ ܠܗ ܗܘ ܡܢܕܝ ܒܚܝܠܐ ܕܐܠܗܐ ܓܘ ܫܢܬܐ ܕܒܐܬܝܐ ܝܠܗ ܒܐܬܚ ܠܐ ܐܚܟܝ ܐܢܐ ܩܡܝܢ ܐܘܦ ܚܒܪ̈ܘܬܐ ܡܢܝ ܐܢܝ ܕܟܬܒܝ ܫܥܪ̈ܐ. ܠܐ ܝܢܐ ܐܚܟܝ ܒܓܢܝ. ܚܘܒ ܐܬܘܪ̈ܝܐ ܡܘܚܒ̈ܐ، ܐܕܝܐ ܥܕܢܐ ܝܠܗ، ܐܢܐ ܬܠܝܦܘܢ ܡܘܬܒܐ ܝܘܢ ܒܚܙܝܐ ܝܬܘܢ. ܚܕ ܗܡܙܡܬܐ ܗܘܡܙܡ ܠܢ ܩܐ ܚܡܝܬܐ ܕܐܝܬܘܬܢ ܓܘ ܡܕܢܚܐ ܡܨܥܝܐ، ܦܪܝܫܐܝܬ ܓܘ ܐܬܪܐ ܕܓܢܢ، ܓܘ ܣܘܪܝܐ، ܓܘ ܥܝܪܩ ܕܐܬܪܢ ܝܠܗ. ܣܘܪܝܐ ܙܐ ܐܬܘܪ ܝܗܘܐ، ܐܕܝܐ ܐܚܢܢ ܠܐ ܝܢܐ ܚܫܒܘܢܐ، ܣܒܒ ܫܢܬܐ 1923 ܩܕ ܐܢܐ ܐܬܪ̈ܘܬܐ ܒܪܝܐ ܠܗܘܢ، ܐܕܝܐ ܢܝܚܐ ܝܢܐ ܓܪܘܫܢܐ ܩܕ ܐܢܐ ܐܬܪ̈ܘܬܐ ܫܚܠܦܝ ܠܗܘܢ، ܕܐܟܝ ܒܚܙܝܐ ܝܬܘܢ ܝܣܪܝܠ ܟܠ ܝܘܡܐ ܕܘܟܢ̈ܐ ܒܙܘܩܐ ܝܠܗ، ܒܬܘ̈ܬܐ ܡܥܡܘܪܐ ܝܠܗ، ܡܢ ܩܘܪܕܝܐ ܙܐ ܚܕ ܝܢܐ. ܪܫܢܐ ܕܩܘܪܕܝܐ ܝܢܐ ܡܙܒܢ ܝܗܘܕܝ̈ܐ ܩܕ ܝܢܐ ܚܝܫܐ ܬܡܐ، ܝܢܐ ܒܬܘ̈ܬܐ ܡܥܡܘܪܐ ܓܘ ܐܬܪܐ ܕܝܢܝ، ܩܐ ܚܕ ܝܘܡܐ ܡܨܝ ܐܬܪܐ ܫܚܠܦܝ ܠܗ، ܝܣܪܝܠ ܓܘܪܬܐ ܒܪܝ ܠܗ. ܐܢ ܐܝܬܠܘܟܘܢ ܬܚܡܢܬܐ ܐܚܢܢ ܕܐܟܝ ܟܐ ܡܨܚ ܓܢܢ ܚܡܚ ܠܗ، ܡܘ ܬܢܚ ܩܐ ܪܫܢܘܬܐ ܕܐܘܡܬܢ، ܩܐ ܓܒܐ ܕܝܢܝ، ܡܘ ܥܒܕܚ، ܟܠܢܐܝܬ ܡܘ ܟܐ ܡܨܚ ܥܒܕܚ، ܟܐ ܡܨܝܬܘܢ ܬܚܡܢܝܬܘܢ. ܐܢܐ ܚܡܫܐ ܕܩܝܩ̈ܐ ܬܠܝܦܘܢ ܫܒܩܢ، ܚܕ ܬܪܝ ܬܠܝܦܘܢ ܫܩܠܚ ܡܣܒܒ ܚܘܪܙܐ، ܠܐ ܒܥܝܐ ܚܘܪܙܐ ܫܚܠܦܚ ܠܗ ܟܠܗ، ܐܝܢܐ ܟܐ ܡܨܚ ܬܚܡܢܬܐ ܕܝܘܟܘܢ ܫܡܥܚ ܠܗ، ܡܩܪܒܚ ܠܗ ܩܐ ܡܕܒܪܢܐ ܕܐܘܡܬܢ ܕܝܢ، ܐܝܢܐ ܓܘ ܓܒܐ ܦܪܝܫܐ ܦܘܠܚܢܐ ܩܐ ܕܐܗܐ ܐܘܡܬܐ. ܕܐܟܝ ܡܘ ܫܪ. ܐܗܐ ܫܘܠܐ ܡܐ ܓܗܐ ܥܒܕ ܠܗ؟ ܐܚܪܢܐ ܐܗܐ ܫܘܠܐ ܗܘܐ ܠܗ ܗܘܝܐ. ܒܚܙܝܐ ܝܬܘܢ ܡܫܠܡܢ̈ܐ ܩܐ ܡܫܠܡܢ̈ܐ ܒܩܛܠܐ، ܠܐ ܐܚܟܝ ܩܐ ܟܪ̈ܣܛܝܢܐ. ܝܙܝܕܝ̈ܐ ܝܢܐ، ܟܪ̈ܣܛܝܢܐ، ܐܬܘܪ̈ܝܐ ܝܢܐ، ܘܩܐ ܓܢܗ ܡܫܠܡܢ̈ܐ. ܓܘ ܒܓܕܕ ܒܚܙܝܐ ܡܘ ܗܘܝܐ ܝܠܗ. ܐܝܬ ܢܝܚܐ ܥܠܬܐ ܗܘܝܐ ܝܠܗ ܩܕ ܚܕ ܬܚܡܢܬܐ ܦܝܫܐ ܝܠܗ ܒܪܝܬܐ، ܩܕ ܐܝܬܢ ܚܕ ܬܚܡܢܬܐ ܪܘܝܚܬܐ. ܩܐ ܐܕܝܐ ܐܚܬܘܟܘܢ ܦܘܩܕ ܠܘܟܘܢ ܝܣܪܝܠ. ܚܕ ܓܗܐ، ܚܕ ܬܠܝܦܘܢ. ܦܪܩܘܢ ܩܠܘܟܘܢ ܒܐܬܝܐ، ܫܠܡܐ. ܐܠܘ. ܫܠܡܐ ܥܠܘܟܘܢ. ܡܝܩܪܐ ܓܘܪܓ؟ ܒܝܢܐ. ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ، ܦܩܕܘܢ. ܐܢܐ ܐܝܬ ܗܘܐ ܠܝ ܚܕ ܡܚܫܚܬܐ. ܡܚܫܚܬܝ ܐܗܐ ܝܠܗ ܩܕ ܐܚܢܢ ܐܬܘܪ̈ܝܐ، ܐܢܝ ܪܫܢܐ ܕܐܘܡܬܢ، ܝܗܒܝ ܫܩܠܝ ܟܪܢ ܐܗܐ ܝܠܗ ܡܢ ܝܗܘܕܝ̈ܐ ܚܕܟܐ ܩܪܒܢܚ. ܩܪܒܢܚ ܡܢ ܝܗܘܕܝ̈ܐ ܚܕܟܐ ܒܘܫ ܩܘܪܒܐ ܗܘܚ ܐܠܝܗܝ، ܝܗܒܚ ܫܩܠܚ ܒܠܟܐ ܕܐܢܝ ܗܝܪܝ ܠܢ. ܝܘܚܣܐ ܐܬܘܪ̈ܝܐ ܐܚܪܢܐ ܩܐ ܕܝܢ ܐܨܠܢ ܠܐ ܗܝܪܝ. ܚܘܒ، ܐܢܐ ܚܕ ܡܢܕܝ ܩܬܘܟܘܢ ܬܢܢ ܩܕ ܠܐ ܥܓܒܝܬܘܢ. ܝܗܘܕܝ̈ܐ ܝܠܗ ܒܥܝܣ ܩܕ ܐܚܢܢ ܡܢ ܬܡܐ ܦܪܡܢ ܝܢܐ. ܝܗܘܕܝ̈ܐ ܒܥܝܣ ܝܠܗ ܩܕ ܡܕܝܢܬ̈ܐ ܕܝܢ ܡܚܪܘܒܐ ܝܢܐ. ܝܗܘܕܝ̈ܐ ܒܥܝܣ. ܐܢܝ ܠܐ ܝܢܐ ܒܥܝܐ ܐܚܢܢ ܬܡܐ. ܩܘܪܒܐ ܗܘܚ ܐܠܝܗܝ، ܗܡܙܡܚ ܡܢܝܗܝ ܒܠܟܐ ܕܐܗܐ ܡܣܠܐ ܫܚܠܦܝ ܠܗ. ܐܢܝ ܒܥܝܐ ܝܢܐ ܐܬܪܢ ܫܩܠܝ ܠܗ، ܐܝܬܘܬܢ ܦܪܦܣܝ ܠܗ، ܬܫܥܝܬܢ ܡܚܪܒܝ ܠܗ، ܕܐ ܡܢܢ ܩܪܒܢܝ. ܐܢܝ ܠܐ ܩܪܒܢܝ. ܐܝܢܐ ܒܟܠ ܕܐܗܐ ܡܢܕܪܫ ܚܕ ܬܚܡܢܬܐ ܝܠܗ ܟܘܝܐ ܥܠ ܕܘ ܕܪܫܐ، ܟܘܝܐ ܬܢܘܝܐ، ܒܠܟܐ ܡܢܝܢܐ ܕܟܕ ܐܚܢܢ ܠܐ ܒܝܕܥܝܐ، ܒܠܟܐ ܒܢܝ̈ ܐܘܡܬܢ ܕܝܢܐ ܦܘܠܚܢܐ ܪ̈ܫܢܐ ܕܐܘܡܬܢ ܝܢܐ، ܒܠܟܐ ܐܢܝ ܒܘܫ ܗܘܝ ܠܗܘܢ ܚܕ ܐܘܪܚܐ ܒܘܫ ܗܣܢܝ ܩܐ ܩܪܒܢܬܐ ܕܝܗܘܕܝ̈ܐ، ܡܘ ܒܚܫܒ؟ ܐܝܬܢ ܒܢܝ̈ ܐܘܡܬܢ ܩܘܪܒܝܘܬܐ ܐܝܬ ܠܗ ܡܢ ܚܕܟܡܐ ܓܘܪ̈ܢܐ ܕܐܬܪܐ ܕܝܣܪܝܠ. ܐܢܝ ܐܢ ܡܨܝ ܝܬܒܝ ܡܢ ܥܒܕܠܗ ܚܕܟܡܐ ܗܡܙܡܢ̈ܐ، ܐܢܐ ܒܚܫܒܢ ܒܘܫ ܨܦܝܝ ܝܠܗ ܩܐ ܕܝܢ. ܐܢ ܩܒܠܝ ܠܢ ܡܢܝܗܝ ܗܡܙܡܚ، ܡܚܫܚܬܘܟܘܢ ܪܒܐ ܫܦܝܪܬܐ ܝܠܗ. ܐܚܟܝ ܐܢ ܝܗܘܕܝ̈ܐ ܩܒܠܝ ܩܕ ܐܚܢܢ ܝܬܒܚ ܡܢܝܗܝ ܗܡܙܡܚ ܒܚܕ ܢܝܫܐ ܫܪܝܪܐ، ܡܚܫܚܬܘܟܘܢ ܪܒܐ ܕܩܪܢܬܐ ܝܠܗ. ܘܒܙܐ ܚܕ ܝܐ ܒܘܬ ܕܐܗܐ ܚܒܪܐ ܕܓܕܢ̈ܐ، ܐܢ ممكن ܝܠܗ، ܐܬܘܪ̈ܝܐ ܕܥܝܪܩ ܡܦܠܘܚܐ ܝܢܐ ܓܕܢ̈ܐ، ܐܚܢܢ ܕܐܕܝܘܡ ܫܘܪܝܐ ܢܝܚܐ ܢܝܚܐ ܡܦܠܘܚܐ ܫܡܐ ܕܓܕܢ̈ܐ، ܫܡܢ̈ܐ ܕܓܕܢ̈ܐ. ܓܕܢ̈ܐ ܝܠܗ ܒܠܫܢܐ ܕܦܪܣܬ ܘܥܪܒܝܐ. ܒܘܫ ܨܦܝܝ ܝܠܗ ܡܦܠܚܚ ܥܠܘܠܢ̈ܐ ܡܢ ܗܪ ܓܕܢ̈ܐ. ܐܘܪ̈ܚܬܐ. ܐܘܪ̈ܚܬܐ ܒܘܫ ܨܦܝܝ ܝܠܗ. ܐܘܪ̈ܚܬܐ ܨܦܝܝ ܝܠܗ. ܡܚܫܚܬܐ ܕܝܝ ܗܘܐ ܪܒܐ ܦܚܠܬܐ، ܐܝܢܐ ܓܕܢ̈ܐ ܝܠܗ ܒܠܫܢܐ ܢܘܟܪܝܐ، ܠܐ ܝܠܗ ܕܝܢ. ܐܚܪܢܐ ܒܣܝܡܐ ܪܒܐ، ܦܘܫ ܡܫܝܚܐ. ܪܒܐ ܒܫܝܢܐ، ܒܣܝܡܬܐ ܪܒܐ. ܐܬܘܪ̈ܝܐ ܡܘܚܒ̈ܐ، ܬܚܡܢܬܐ ܕܝܘܟܘܢ، ܐܚܢܢ ܓܘ ܫܒܬܐ ܒܫܪܚ ܬܠܝܦܘܢ ܦܬܚܐ، ܟܡܐ ܕܩܝܩ̈ܐ ܕܡܨܝܬܘܢ ܐܚܬܘܢ ܩܬܢ ܬܠܝܦܘܢ ܥܒܕܝܬܘܢ، ܗܡܙܡܚ ܡܘܚܕܕܐ، ܬܚܡܢܬܐ ܦܝܫܐ ܡܘܩܪܒܐ. ܐܚܢܢ ܟܐ ܗܡܙܡܚ، ܟܐ ܛܠܒܚ ܡܢ ܦܪ̈ܨܘܦܐ ܩܐ ܐܘܡܬܐ ܥܕܢܐ ܡܬܒܝ ܝܢܐ. ܣܒܒ ܠܐ ܝܠܗ ܫܘܠܐ ܗܣܢܝ. ܐܢܝ ܕܝܢܐ ܒܪܝܐ ܓܘ ܫܘܠܢ̈ܐ ܐܘܡܬܢܝ̈ܐ ܦܘܠܚܢܐ ܝܢܐ، ܠܘܡܐ ܒܫܩܠܐ ܝܢܐ ܩܕ ܚܪܒܐ ܬܢܘܝܐ ܝܘܚ ܡܢ ܡܓܘܪ ܕܡܪܐ ܐܫܘܪ ܠܐ ܒܕ ܐܬܐ ܓܘ ܕܒܪܐ، ܚܕ ܫܘܠܐ ܪܒܐ ܟܬܘܢ ܦܪܝܫܐܝܬ ܩܐ ܐܘܡܬܐ ܕܝܢ، ܩܕ ܝܘܚ ܒܕܪ ܡܢ ܐܬܪܐ، ܓܘ ܓܠܘܬܐ ܒܚܝܐ ܝܘܚ، ܚܕ ܪܫܢܘܬܐ ܓܘ ܐܬܪܐ ܓܢܢ ܠܝܬܠܢ، ܪܒܐ ܟܬܘܢ ܩܕ ܩܪܒܢܬܐ ܕܐܗܐ ܡܣܠܐ. ܕܘܙ ܝܠܗ، ܐܗܐ ܩܘܦ ܦܘܠܚܢܐ ܝܢܐ ܥܠܘܗ، ܗܕܐ ܦܘܩܕ ܠܗ ܪܫܢܘܬܐ ܕܝܢ ܓܪܓ ܒܘܫ ܩܫܝܐ ܦܠܚܐ، ܒܘܫ ܡܪܥܫܐ ܠܗܘܢ ܥܠܡܐ ܕܝܢ ܩܕ ܡܘ ܝܢܐ ܥܒܕܐ. ܐܬܘܪ̈ܝܐ ܡܘܚܒ̈ܐ، ܐܢܐ ܚܕ ܬܪܝ ܕܩܝܩ̈ܐ ܐܚܪܢܐ ܬܠܝܦܘܢ ܫܒܘܩ ܡܬܝܚܐ، ܐܢ ܐܝܬܠܘܟܘܢ ܚܕ ܬܚܡܢܬܐ، ܐܢ ܒܣܡܐ ܠܘܟܘܢ ܡܩܪܒܘܢ ܠܗ، ܗܘܝܡܘܢ ܗܡܙܡܢ̈ܐ، ܬܚܡܢܬܘܟܘܢ ܡܩܪܒܘܢ ܠܗ، ܗܝܟ ܐܢܫܐ ܩܬܘܟܘܢ، ܩܠܘܟܘܢ ܠܐ ܝܠܗ ܒܝܕܥܝܐ، ܫܡܘܟܘܢ ܠܐ ܝܬܘܢ ܬܢܘܝܐ. ܠܐ ܝܠܗ ܠܙܡ ܓܢܢ ܚܡܚ ܠܗ ܬܚܡܢܬܐ ܠܐ ܡܩܪܒܚ ܠܗ، ܣܒܒ ܗܝܪܢܬܐ ܝܠܗ ܩܐ ܚܕ ܚܘܪܙܐ، ܩܐ ܚܕ program، ܩܕ ܐܢܫ̈ܐ ܓܘ ܐܘܡܬܐ ܓܘܗ ܗܘܝ ܗܝܪܢܐ، ܗܘܝ ܗܡܙܡܢ̈ܐ. ܐܢܐ ܟܐ ܫܒܬܐ ܕܒܐܬܝܐ ܝܠܗ ܦܝܠܡܐ ܕܩܕ ܝܠܗ ܒܐܬܝܐ ܡܢ ܐܠܡܢ ܡܚܙܝܚ ܠܗ. ܩܕ ܚܙܚ ܐܢܐ ܒܠܟܐ ܐܠܡܢ ܗܡܙܡܬܐ ܒܘܫ ܗܣܢܝܐ ܝܠܗ، ܒܘܫ ܩܘܪܒܐ ܝܠܗ ܠܕܝܢܝ، ܩܕ ܐܢܝ ܓܢܗ ܡܢ ܕܝܢ ܒܝܕܥܝܐ ܝܢܐ. ܐܝ ܒܘܫ ܗܣܢܝܐ ܝܠܗ ܗܪ ܐܙܠܚ ܡܢ ܢܘܟܪܝܐ ܩܕ ܝܢܐ ܕܫܡܢ̈ܐ ܕܝܢ، ܒܥܝ ܪܫܢ ܦܪܡܝ ܠܗ ܐܙܠܚ. ܐܦ ܬܘܝ ܚܕ ܬܚܡܢܬܐ ܥܠ ܕܪܫܚ، ܒܠܟܐ ܙܐ ܡܨܚ ܚܕ ܕܘܟܬܐ ܡܛܚ. ܓܘܪܓ، ܐܢܐ ܒܝܘܡ ܚܕ ܡܢܕܝ ܬܢܐ ܒܘܬ ܐܡ ܝܘܩܪܬܐ ܚܕ ܬܚܡܢܬܐ ܒܪܝ ܠܗ. ܒܝܕܥܝܐ ܝܬܘܢ ܐܚܢܢ ܫܘܬܦܝܬ̈ܐ ܐܝܬܠܢ، ܟܠܘܒ̈ܐ ܐܝܬܠܢ ܓܘ ܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܐ ܦܪܝܫܐܝܬ ܒܥܝܢ ܐܡܪܝܟܐ ܛܘܦܣܐ ܡܝܢܐ. Los Angeles ܝܠܗ، ܬܘܪܠܟ ܝܠܗ، San Jose، Chicago، Arizona، San Diego، Detroit ܝܠܗ. ܐܢܝ ܚܕ ܐܝܬܠܢ ܬܡܐ ܚܕ ܩܢܛܪܘܢ ܩܕ ܐܬܘܪ̈ܝܐ ܓܡܥܝ. ܐܗܐ ܒܝܬܐ، ܐܢܐ ܛܘܦܣܐ ܡܝܢ Los Angeles. ܐܗܐ ܒܝܬܐ ܝܠܗ ܟܠ ܐܬܘܪ̈ܝܐ ܕLos Angeles. ܐܝܬ ܐܢܐ ܒܚܙܝܐ ܝܘܢ ܩܕ ܐܢ ܬܓܒܪܢܐ ܝܐ ܕܒܪ ܝܐ ܐܕܝܐ، ܚܕܟܡܐ ܡܢܝܗܝ ܡܢ ܢܪܚܬ ܝܢܐ، ܠܐ ܝܢܐ ܒܪܚܫܐ ܬܡܐ، ܠܐ ܝܢܐ ܗܝܘܪܐ، ܒܟܠܝܐ ܝܢܐ ܪܚܩܐ. ܐܗܐ ܪܒܐ ܚܠܛܐ ܝܠܗ. ܐܗܐ ܒܝܬܐ ܕܐܢܝ ܝܠܗ. ܐܗܐ ܓܗܐ ܐܙܠܝ ܓܘ ܬܡܐ، ܐܢ ܟܬܪܐ ܐܝܬܠܗܘܢ ܦܪܨܘܦܝܬܐ، ܐܗܐ ܚܕ ܐܘܡܬܐ ܝܠܗ، ܐܗܐ ܚܕ ܒܝܬܐ ܝܠܗ. ܥܠ ܕܐܗܐ ܒܕܡܝܐ ܝܠܗ ܚܕ council ܝܠܗ، ܩܕ ܚܕ ܩܘܢܣܘܠܚܢܐ ܝܠܗ، ܡܬܚ ܠܗ ܫܡܗ ܢܝܢܘܐ. ܐܗܐ ܚܕ ܩܛܥܐ ܡܢ ܢܝܢܘܐ ܝܠܗ ܓܘ Los Angeles. ܐܚܢܢ ܠܐ ܡܨܚ ܡܢ ܕܐܗܐ ܕܫܪܚ، ܝܐ ܒܠܐ ܐܙܠܚ ܬܡܐ. ܐܢ ܡܢ ܚܕ ܦܪܨܘܦܐ ܚܘܫܢ ܠܐ ܝܠܗ ܒܐܬܝܐ، ܐܗܐ ܕܠܬܐ ܠܐ ܝܠܗ ܩܕ ܠܐ ܐܙܠܚ ܬܡܐ. ܪܒܐ ܦܫܡܢ ܩܕ ܐܢܐ ܒܚܙܝܐ ܝܘܢ ܪܒܐ ܓܒܢ، ܪܒܐ ܥܕܬܢ، ܐܝܬܠܗܘܢ ܚܕ ܬܚܡܢܬܐ ܠܐ ܝܢܐ ܫܪܘܟܐ. ܘܐܗܐ باعث ܙܒܘܢܘܬܐ ܕܐܘܡܬܢ ܝܠܗ، ܐܗܐ ܚܝܠܢ ܒܨܪܐ ܝܠܗ، ܡܢ ܓܒܐ ܕܚܝܠܢ ܡܙܝܕܚ ܠܗ. ܐܢܐ ܗܪ ܗܘ ܚܒܪ ܩܐ ܬܢܘܝܐ ܟܣ ܣܦܪ ܐܚܢܢ ܓܘ ܓܢܢ ܠܐ ܝܘܚ ܨܦܝܝ. ܩܐ ܓܢܢ ܠܐ ܝܘܚ ܨܦܝܝ، ܩܐ ܕܐܟܝ ܒܣܦܪܚ ܢܘܟܪܝܐ ܩܐ ܕܝܢ ܨܦܝܝ ܗܘܝ. ܓܘ ܥܝܪܩ، ܙܒܘܢ ܒܝܘܚ ܩܡܘ؟ ܗܪ ܐܢ ܕܐܢܝ ܚܒܪ̈ܢܐ ܩܕ ܦܘܩܕܐ ܠܘܟܘܢ. ܠܐ ܝܘܚ ܣܙܓܘܪܐ ܡܘܕܝ ܝܠܗ. ܠܐ ܝܘܚ ܒܪܫ ܡܢ ܚܕ ܐܢܫܐ ܪܝܫ، ܡܢ ܚܕ ܦܪܨܘܦܐ narrative، ܡܢ ܪܝܫ ܚܕ ܓܒܐ، ܡܢ ܟܠ ܓܒܐ ܒܫܪܐ ܗܘܐ. ܬܝܡܘܢ ܗܡܙܡܚ، ܐܘܪܚܐ ܡܫܟܚܚ، ܣܙܓܪܬܐ ܡܫܟܚܚ، ܩܘܪܒܐ ܗܘܚ، ܓܘ ܕܐܢܝ percentage ܩܕ ܐܠܗ ܣܙܓܘܪܐ ܝܘܚ ܗܡܙܡܚ ܡܘܕܝ ܝܠܗ. ܠܐ ܩܕ ܐܢ ܠܐ ܝܘܢ ܣܙܓܘܪܐ ܡܢ ܕܝܘܟ، ܒܝܬܘܟ ܠܐ ܝܘܢ ܒܐܬܝܐ. ܫܘܬܦܘܬܘܟ ܠܐ، ܫܘܬܦܘܬܐ ܠܐ ܝܠܗ ܒܝܬ ܚܕ ܐܢܫܐ. ܫܘܬܦܘܬܐ ܒܝܬ ܕܟܠ ܝܠܗ. ܐܚܢܢ ܥܕܢܐ ܕܝܢ ܩܐ ܕܐܗܐ ܣܟܡܐ ܦܪܬܐ، commercial ܡܚܙܝܚ، ܬܐ ܩܕ ܗܘ ܣܗܡܐ ܐܚܪܢܐ ܙܐ program ܐܚܪܢܐ ܡܬܝܐ. ܒܣܝܡܐ. ܡܬܝܐ ܒܣܝܡܐ، ܐܙܠܚ ܠܚܕ ܣܗܡܐ ܐܚܪܢܐ ܚܘܪܙܐ، ܚܙܚ ܡܢ ܡܕܝܢܬܐ ܕܐܘܪܡܝ، ܐܢܝ ܩܬܝ ܩܘܡ ܩܐ ܕܐܗܐ ܓܘ ܕܐܗܐ ܫܒܬܐ، ܐܢܝ ܩܬܘܟܘܢ ܡܚܙܢ ܠܗܘܢ ܕܐܟܝ ܡܘܕܝ ܝܠܗ، ܐܙܠܚ ܠܗܘ ܣܗܡܐ ܐܚܪܢܐ ܚܙܚ. ܒܣܝܡܐ. ܡܚܙܡܢ ܠܘܟܘܢ ܙܡܪܬܐ ܐܚܪܝܬܐ، ܐܬܘܪ ܒܬ ܚܝܐ، ܚܪܬܐ ܒܫܒܩܢ ܠܘܟܘܢ ܒܫܝܢܐ. ܐܕܝܐ ܐܬܐ ܠܗ ܪܒܝ ܓܪܓ ܐܒܠ ܠܟܪܣܢܕܪ ܩܕ ܐܙܠ. ܦܚܠܬܐ ܪܒܐ. ܗܡܢ ܐܢ ܠܐ ܐܕܝܘܡ ܐܙܠܢ ܗܠ ܩܕܡܬܐ ܒܙܡܪܢ ܗܘܐ ܠܘܟܘܢ. ܝܥܢܝ ܒܪܒܐ ܦܬܚ ܐܚܟܝ ܐܚܪܢܐ ܓܪܓ ܐܙܠܢ ܩܕ ܡܛܢ. ܦܚܠܬܐ ܪܒܐ، ܐܝܢܐ ܪܒܐ ܚܕܝ ܠܝ، ܚܝܐ ܓܢܘܟܘܢ، ܚܝܐ ܐܠܗܐ، ܚܝܝܬܘܢ ܟܠܘܟܘܢ ܩܐ ܕܐܗܐ ܫܘܠܐ ܫܦܝܪܐ ܥܒܕܝܬܘܢ. ܒܚܝܠܐ ܕܐܠܗܐ ܗܡܫܐ ܒܘܫ ܓܪܘܣܝܬܘܢ ܠܗ، ܗܡܫܐ ܗܘܝܬܘܢ ܚܘܒܢܐ ܡܘܕܠܐ، ܘܟܠܘܟܘܢ ܐܡܪܝܬܘܢ ܚܝܐ ܐܬܘܪ. ܟܠܘܟܘܢ. ܟܠܘܟܘܢ ܚܕܐ ܓܗܐ ܐܚܪܬܐ. ܒܣܝܡܐ ܪܒܐ. با یکی دیگه از جواهرات نقرهٔ کمپانی اسوتریک دیزاین در خدمت شما هستم. دو تا انگشتر پرچم آسوری‌ها هست. می‌دونید که این پرچم‌های آسوری یکی از زیباترین کارهای هنری هست و اسوتریک دیزاین هم اومده در واقع این پرچم رو روی انگشتر طراحی کرده با سبک و سلیقهٔ منحصر به فرد خودش. پس‌زمینه، بک‌گراند انگشتر تیره هست. این خطوطی که می‌بینید نشانگر اشعه‌های خورشیده که در واقع از اون نقطهٔ مرکزی، از اون حالا فرکانسی که می‌فرسته، از اون خورشید تابان داره خارج می‌شه و خیلی جالبه این انگشتر اصلاً خودش طرحش هم به شکل پرچم طراحی شده، علاوه بر اینکه سمبلش نمایانگر پرچم آسوریا هست، طراحیش هم یک پرچمی رو برای شما به نمایش می‌ذاره. در حالی که انگشتر دیگه هم از سمبل‌های آسوریا هست، به نام اون هم پرچم آسوری هست. در دو طرف باز تفاوت‌ها رو می‌بینید که از هر زاویه‌ای به انگشتر نگاه کنید، یکی از سمبل‌های آسوری‌ها به چشم می‌خوره. حالا جالب هست بدونید که آسوری‌ها، حتماً می‌دونید، ولی یادآوری کنم خدمتتون که یکی از اقوامی هستن که بیشترین خدمت‌ها رو به تمدن بشریت کردن. بزرگترین کتابخونهٔ دنیا در واقع ابتدا در دست آسوری‌ها بود. نت‌های موسیقی، چرخ و اصلاً این لیست بی‌انتها هست. حالا اگر دوستی، آشنایی دارید که آسوری هست یا اگر علاقه‌مند به تاریخ و فرهنگ و تمدن ایران هستید، در واقع این انگشتر برای شما طراحی شده. با شماره‌های زیر تماس بگیرید و یکی از این دو انگشتر پرچم آسوری‌ها رو با قیمت خیلی خاصی که براتون در نظر گرفتیم سفارش بدید. نقرهٔ استرلینگ خالص هست با وزن 28 گرم، ساخت کشور آمریکا. Does your work and busy schedule keep you away from making delicious homemade meals? Give yourself the experience of wholesome taste of Sadaf Heat and Serve meals. Sadaf Mediterranean and Persian meals are made with the richest ingredients, cooked to perfection. In just a few minutes, enjoy your favorite stews, kebabs, and a variety of delicious Mediterranean and Persian food with no preservatives in the comfort of your own home or at work. Yes, choosing Sadaf is choosing the best. Iran Proud, home to the newest Persian films, television series, music videos, documentary films, and access to over 100 Farsi live channels with the highest quality without the need of installing satellite dish. By using Iran Proud TV box, watch your favorite shows on your television. To order Iran Proud TV box, call 818-822-6188. ܡܝܩܪܐ ܦܪܝܕ ܝܕܓܪ ܘܟܠܦܬܗ ܒܚܕ ܚܫܐ ܪܒܐ ܥܡܘܩܐ. ܡܚܒܘܪܐ ܝܢܐ ܩܐ ܟܠ ܕܘܣܬ̈ܐ ܘܚܙܡܢ̈ܐ ܘܟܠܦܬ̈ܐ، ܩܐ ܡܢܚܬܐ ܕܒܒܗ ܒܝܟܬܘܪ ܝܕܓܪ. ܐܗܐ ܬܫܡܫܬܐ ܒܫܩܠܐ ܫܘܦܐ ܝܘܡܐ ܕܥܪܘܒܬܐ، 20 ܒܝܪܚܐ، ܗܪ ܒܐܗܐ ܝܪܚܐ، ܓܘ 425 North Soderquist Road، ܓܘ Turlock، zip code ܝܠܗ 95381. ܩܕ ܦܝܫܬܐ ܝܠܗ ܝܕܝܥܬܐ Turlock Memorial Park Church. ܐܚܢܢ ܡܢ ܦܪܣ ܚܙܘܐ ܒܣܘܡܐ ܝܘܚ ܪܫܐ ܕܓܢܗ ܘܟܠ ܟܠܦܬܗ، ܐܝܬܠܢ ܛܠܒܬܐ ܕܗܝܒܝ ܡܢ ܐܠܗܐ ܣܠܡܬܘܬܐ ܘܚܕܘܬܐ ܩܐ ܦܝܫܢ̈ܐ. ܗܪ ܒܕܗܝ ܥܕܢܬܐ ܒܚܕ ܚܫܐ ܥܡܘܩܐ ܐܢܐ ܦܪܨܘܦܐܝܬ ܘܦܪܣ ܚܙܘܐ ܓܘܪܓ ܡܪܓܘܠܘܦ، ܒܣܘܡܐ ܝܘܚ ܪܫܐ ܩܐ ܡܢܚܬܐ ܕܝܠܝܢܐ، ܒܒܐ ܕܐܠܒܪܬ ܕܘܝܕܘ، ܝܡܐ ܕܐܠܒܪܬ ܕܘܝܕܘ، ܟܕ ܚܕ ܚܒܪܐ ܪܒܐ ܫܪܝܪܐ ܐܘܡܬܢܝܐ، ܬܓܒܪܢܐ ܕAM Assyrian Medical Society، ܐܝܬܠܢ ܗܝܒܝ ܓܢܗ ܟܠܦܬܗ ܘܚܬܗ، ܐܚܘܢܘ̈ܬܗ، ܒܣܡܬܐ ܕܪܫܐ ܝܗܒܚ، ܣܠܡܬܘܬܐ ܩܬܗ ܘܚܕܘܬܐ، ܡܢܕܪܫ ܒܣܘܡܐ ܝܘܚ ܪܫܘܟܘܢ، إن شاء الله ܒܚܙܚ ܠܘܟܘܢ ܓܘ ܚܕܘܝܬ̈ܐ. ܗܘܝܬܘܢ ܒܣܝܡ̈ܐ ܩܐ ܡܫܡܥܬܘܟ. ܒܣܝܡܐ ܪܒܐ ܩܐ ܙܚܡܬܘܟ. ܐܬܘܪ̈ܝܐ ܡܘܚܒ̈ܐ، ܠܐܟܐ ܚܘܪܙܐ ܢܝܚܐ ܢܝܚܐ ܒܕܐܪ ܦܪܩܬܐ. ܫܒܩܢܘܟܘܢ ܒܫܝܢܐ ܒܚܙܡܬܐ ܪܒܐ ܙܘܕܐ ܫܦܝܪܬܐ ܡܢ ܡܝܩܪܐ ܐܒܝ ܐܓܣܝ. ܫܡܥܡܘܢ ܠܗ ܓܢܗ ܚܕܐ ܙܡܪܬܐ ܐܘܡܬܢܝܬܐ ܝܠܗ. ܐܕܝܘܡ ܟܠܫܢ ܚܘܪܙܢ ܚܕܟܡܐ ܬܦܘܬܐ ܦܝܫ ܥܒܝܕܐ، ܒܡܚܒܪܝܬܐ، ܒܙܡܪܝܬܐ، ܒܥܒܕܝܬܐ ܩܕ ܓܘ ܟܠ ܬܒܝܠ ܩܒܘܡܐ ܝܠܗ. ܓܪܒܚ ܥܕܢܐ ܐܚܪܢܐ ܙܐ ܐܬܚ ܡܢܕܝܢ̈ܐ ܒܥܝܢܐ، ܐܡܨܚ ܡܢ ܐܪܒܥܐ ܩܘܢܓܝ̈ܬܐ ܕܕܘܢܝܐ ܩܬܘܟܘܢ ܚܒܪ̈ܢܐ ܡܝܬܚ ܠܗܘܢ، ܚܒܪ̈ܢܐ ܨܦܝܝ ܘܚܒܪ̈ܢܐ ܚܪܒܐ ܩܬܘܟܘܢ ܡܝܬܚ ܠܗܘܢ، ܓܪܓ ܡܫܘܠ ܚܕ ܦܪܣܬ ܙܐ ܐܗܐ ܝܠܗ. ܐܢܐ ܙܐ ܚܕ ܒܣܡܐ ܓܢܝ، ܡܢ ܓܒܝ ܓܢܝ، ܡܝܩܪܐ ܢܘܪܝܟ، ܒܫܒܩܢܘܟܘܢ ܒܫܝܢܐ، ܚܙܚ ܠܘܟܘܢ ܓܘ ܫܒܬܐ ܕܒܐܬܝܐ ܝܠܗ، ܐܗܐ ܚܘܪܙܐ ܝܘܡܐ ܕܥܪܘܒܬܐ ܘܝܘܡܐ ܕܫܒܬܐ ܒܬ ܦܝܫ ܡܘܚܙܝܐ ܓܘ channel ܦܐܪܣ، ܗܠ ܗܕܟܐ ܙܐ ܓܘ تصویر ایران. ܗܠ ܫܒܬܐ ܕܒܐܬܝܐ ܝܠܗ ܡܚܕܐ ܥܕܢܐ ܓܘ ܕܐܢܝ ܒܝܬܐ، ܐܠܗܐ ܕܐܫܘܪ ܗܘܐ ܥܡܘܟܘܢ، ܦܘܫܘܢ ܒܫܝܢܐ. As we now know it, is being wiped out. I believe what is happening to the Christian community in Iraq is genocide, is genocide. ܫܠܡܐ ܠܕܪܓܘܫܬܐ ܕܡܪܕܘܬܐ، ܫܠܡܐ ܠܝܡܐ ܕܣܦܪܝܘܬܐ، ܫܠܡܐ ܥܠ ܐܬܢ ܒܠܐ ܓܪ̈ܐ، ܥܠ ܓܪ̈ܐ ܕܠܒܢ ܪܡܬܐ. ܫܠܡܐ ܥܠ ܐܬܢ ܒܠܐ ܓܪ̈ܐ، ܥܠ ܓܪ̈ܐ ܕܠܒܢ ܪܡܬܐ. ܐܗܐ ܒܝܬܐ ܒܝܬܢ ܝܠܗ، ܒܝܬܐ ܕܐܒܗ̈ܬܢ ܝܠܗ، ܟܡܐ ܕܡܚܪܒܝ ܠܗ ܐܗܐ ܒܝܬܐ، ܡܢܕܪܫ ܒܝܬܢ ܩܬܢ ܝܠܗ. ܟܡܐ ܕܡܚܪܒܝ ܠܗ ܐܗܐ ܒܝܬܐ، ܡܢܕܪܫ ܒܝܬܢ ܩܬܢ ܝܠܗ. ܐܝܩܪܐ ܕܐܬܘܪ ܩܕܝܫܬܐ، ܕܪܓܘܫܬܐ ܒܠܐ ܠܝܠܝ ܦܝܫܬܐ، ܐܕܝܘܡ ܫܪܚ ܥܡ ܐܘܝܕܠܐ، ܕܪܒܘܕܐ ܕܪܓܘܫܬܐ. ܝܕܥܝ ܣܢܝܢ̈ܐ ܕܐܗܐ ܐܘܡܬܐ، ܐܬܘܪ ܗܪ ܚܪܬܐ ܝܠܗ ܚܪܬܐ، ܐܘܦ ܐܢ ܬܪܝ ܬܠܬܐ ܐܬܘܪ̈ܝܐ، ܒܬ ܒܢܝ ܐܬܘܪ ܚܕܬܐ. ܟܠܢ ܗܘܚ ܠܒܐ ܒܠܒܐ، ܡܢ ܟܠ ܐܬܪܐ، ܡܢ ܟܠ ܓܒܐ، ܕܥܬܝܕ ܒܢܚ ܠܗ ܩܕ ܗܘܐ ܟܠ ܚܕ ܝܘܡܢ ܚܕܒܫܒܐ. ܕܥܬܝܕ ܒܢܚ ܠܗ ܩܕ ܗܘܐ ܟܠ ܚܕ ܝܘܡܢ ܚܕܒܫܒܐ. ܡܢ ܟܠ ܐܬܪܐ، ܥܕܬܐ ܘܡܕܝܢܬܐ، ܟܠܢ ܓܡܥܚ ܬܚܘܬ ܚܕ ܐܬܐ، ܟܠܢ ܝܘܚ ܡܫܬܐܠܢ̈ܐ ܩܐ ܐܬܘܪ ܐܬܘܪܝܘܬܐ. ܟܠܢ ܝܘܚ ܡܫܬܐܠܢ̈ܐ ܩܐ ܐܬܘܪ ܐܬܘܪܝܘܬܐ. ܡܛܝܬܐ ܗܘܐ ܥܕܢܐ ܠܚܘܡܬܐ، ܡܛܚ ܗܘܐ ܠܝܬܢܝܘܬܐ، ܚܕܟܡܐ ܨܠܝܒܐ ܠܩܕܠܐ ܐܬܐ ܠܗܘܢ، ܟܠܐ ܠܗܘܢ ܕܪܩܘܒܠ ܕܚܐܪܘܬܐ، ܚܕܟܡܐ ܒܫܡܐ ܐܘܡܬܢܝܐ ܟܠܐ ܠܗܘܢ. ܣܡܢ̈ܐ ܥܒܪܘܢ ܩܬܝ، ܟܡܐ ܣܡܢ̈ܐ ܥܒܪܘܢ ܩܬܝ، ܪܚܩܐ ܝܘܢ ܡܢ ܝܡܝ ܘܚܬܝ. ܟܘܡܪܝܢܐ ܡܢ ܐܬܪܐ ܕܐܒܗ̈ܝ، ܐܝܟܐ ܕܘܢܝܐ ܐܙܠܝܢܐ، ܐܝܟܐ ܕܘܢܝܐ ܐܙܠܝܢܐ، ܚܕ ܒܢܝܬܐ ܬܡܐ